ཚང་མ་ལ་ཇུ་ལེ། དེ་ནས་ངས་དེ་ན་ཞུ་ཅེས་ཡིན། ཅིག་ད་དག་ས་ང་ཏང་ཀ་གེ་རེ་ཕེ་དེ་ས་ཀྱ་དེ་རྙོག་དྲེག་འདུག་ཟེར་ནང་བུད་ཀ་ནས་བཞག་གོ་ནི་ནང་དེ་ནས་ང་ཏང་ Honorable Councillors ཡིན་འགྲོ་ཡ་ང་ཏང་ཀོང་རེས་སི་ང་ཏང་ཁལ་ཅེ་བློག་པྲེ་སི་ཌེནཊ་ཡིན་འགྲོ། འོ་ཙོགས་དེ་ཙོགས་སྤེ་ར་ཚོར་ར་ཅིག་དེ་ནས་ང་ཞེ་ཚང་མའི་སང་སྔུན་ལ་ཨེས་ཌི་ཨེམ་ནང་ང་ཏང་ཏེ་སིལ་དར་རི་ཀ་ནས་ང་ཞེ་རི་པོརޓ་ཀུན་ནན་པིན། དེ་ནས་ཅི་འདུག་ཟེར་པ་དེ་ནས་ཁོ་ནས་དེ་ན་ཞུ་བ་རག་པིན། ཀི་ཨི་ས་ཀྱད་ཀུན་གེ་རེ་ཕེ་ནང་ང་ཀཱཤ་བཏང་སྟེ་འདུག། དེ་ནས་ཏག་རི་བན་ 43 ཀ་ནལ་ཅིག་ཙོགས་ཤིག་གེ་རེ་ཕེ་ཀཱཤ་འདུག། ཨོར་ཡུ་མ་ནས་ 1986 ནས་ཨོན་ཝརཌས་ཨི་ས་ཀྱད་པོ་ཚང་མ་གེ་རེ་ཕེ་པོ་ཟི་ཤན་ནང་འདུག། དེ་ནས་དེ་ཀ་ཀེན་ཊིན་ཅིག་བ་ནི་ཡ་སི་ཊོར་ཟེར་ནང་ཡོད་པིན་ནོ། དེ་བོའང་སྔུན་ལའང་སྔུན་ནས་ཕར་ལ་དེ་ཀ་གེ་རེ་ཕེ་དེ་ནས་ཀ་ཡོད་པིན་ཟེར་ལགས། དེ་ནས་ཀོན་སྟྲག་ཤན་སོ་མེག་ང་ཏང་ངེ་ཐུབ་ཅིག་དང་ལོ་ཡིག་གཉིས་ཤིག་ཙོགས་ཤིག་སོང་སྟེ་ཟེར་ལགས། དེ་ཀ་གི་བ་ནི་ཡ་སི་ཊོར་བོ་སོ་མ་ཀོན་སྟྲག་ཤན་མཛད་ཟེར་ཏེ་སྐྱོད་པ་སང་དེ་ནས་ལི་ག་ལི་ང་ཏང་ཅང་དེ་ནང་ཀུ་ག་ཨ་ཟུག་ཨི་ཤུ་ཞིག་མི་རུག་གི་ཡོད། ཡང་ཕི་ལོག་པ་ཞིག་ག་ཀ་ཟུག་སྤེ་ར་རི་ཁོང་ནས་སྤེལ་ཅེས་སེ་ང་ཏང་བརྩོན་འགྲུས་མཛད་འདུག་པིན་གི་ཕི་ལོག་པ་རི་ཡ་བཏང་སྟེ་འདུག་ཟེར་མཁན་རིག་དེ་ཙོགས་ཅང་མི་རུག་ཡོད་པོ་པྲོ་པར་གེ་རེ་ཕེ་པོ་ཟི་ཤན་ན་འདུག། དེ་ནས་ང་ཞེ་དེ་ཙ་ནས་ཁོང་ན་དེ་བོ་ཞུས་པིན་གི་ངེ་ཞེ་པྲོ་པར་ཨེགས་པི་ལེ་ནེ་ཤན་ཅིག་གེ་རེ་ཕེ་ཀ་ནས་ནན་ཨོར་དེ་བོའི་ཌོ་ཀུ་མེནཊས་ཀུན་སབ་མིཊ་མཛད་ཟེར་ཏེ་སྐྱོད་པ་སང་དེ་ན་ནང་བཞིན་ཁོང་ནས་གེ་རེ་ཕེ་ཀ་ནས་ཡང་ཁོང་ནས་རི་པོརཊ་ཀུན་ནན་ཏོག། དེ་ནས་དེ་ནང་ཀུ་ཡང་ཁོང་ནས་པྲོ་པར་ཨེགས་པི་ལེ་ནེ་ཤན་བཏང་སྟེ་ཡོད་པྲོ་པིའོར་ལི་ང་ཏང་གེ་རེ་ཕེ་ཡུ་སི་ཕི་ཡ་ཡིན། ཨོར་ཨི་ཀེན་ཊིན་བོ་གེ་རེ་ཕེ་པཱརཊ་ཡིན་ཟེར་ཏེ་ཁོང་ནས་རི་ཊན་ནི་ནང་ང་འདི་སྟེ་བཏང་སྟེ་འདུག། སྐྱོད་པ་སང་དེ་བོ་ཟེར་པ་སང་དེ་ནས་ང་ཞ་ཨེ་ཛ་ཨ་ཀའུན་སིལ་ལི་ཅེར་མེན་ངའི་ཨི་ཙོགས་ཤིག་རྙོག་དྲ་རིག་ཡོང་ངད་ན་ངས་ང་རང་ཀའུན་སིལ་ལི་སི་ཨི་ཨོ་ཀའོ་ཌི་སི་ཡིན་ནོག། ཁོའི་ཐུ་རུ་ང་ཏང་རི་པོརཊ་ནན་ན་ནོག་གྲའུནཌ་ཀ་ཅི་འདུག་ཟེར་ཏེ། དེ་ན་ནང་བཞིན་དེ་ན་ཙོགས་ལ་པྲོ་སེས་ནང་ཀུ་ག་ཨེས་ཌི་ཨེམ་ཀོན་སལ་ལ་རི་པོརཊ་ཆ་ནོག་གི་དེ་བོའི་ནང་ཀུ་ག་ཅི་འདུག་ཟེར་ཏེ། སོང་པ་སང་གྲའུནཌ་ཀ་ནས་རེ་ཝེ་ནིའུ་ནང་ཨེཌ་མི་ནི་སི་ཊྲེ་ཊིབ་ཌི་པཱརཊ་མེནཊ་འུ་ནི་དེ་ནའོ་བཏང་སྟེ་ཨི་ས་ཀྱད་པོ་ཁེ་ཏེ་ན་ཨི་ནང་ང་ཅང་མི་རུག་གེ་རེ་ཕེ་སྔུན་ནས་ཕར་ལ་བཏང་སྟེ་ཡིན་ཟེར་ཏེ། དེ་ནས་དེ་ན་ནང་བཞིན་ང་ཞེ་ཀོན་སརན་ཀའུན་སི་ལར་ས་བང་ཞུས་ཏེ་དེ་ནས་ང་ཏང་ཡང་ཡུལ་ལི་ནང་ཀུ་ག་ཡང་ང་ཏང་འགོ་ཁྲིད་མང་པོ་ཡོད་ཀྱག། དེ་ནས་ཁོང་ནང་ང་ཞེ་ཞུས་པིན་གི་ཨི་ཙོགས་ཅི་རིག་རྙོག་དྲ་འདུག། བདེན་པ་ཨི་ཙོགས་ཡང་སྤེ་ར་དེ་འདུག་འདུག་ག་ཟེར་པ་སང་དེ་ཙོགས་སྤེ་ར་ཅང་མི་རུག་ཟེར་བ་ལ། ཚོགས་པ་རེ་ཝེ་ནིའུ་ཌོ་ཀུ་མེནཊས་པང་དེ་ནའོ་སཔོར་ཊ་ཅོ་རུག་ཡོད་གེ་རེ་ཕེ་པོ་ཟི་ཤན་ན་ཡིན་ཟེར་ཏེ་ལེ། སྐྱོད་པ་སང་དེ་ནའོ་ཞུས་ཏེ་དེ་ནས་དེ་ན་ཧི་སབ་ཅིག་ག་ང་ཞེ་འདུག་སྟེ་ཡོད་པིན་པ། གཞན་ཡང་དེ་བོའི་ཀ་བར་བར་དེ་ནང་ཀུ་ག་བརྩོན་འགྲུས་མཛད་འདུག་པིན་གི་ཨི་ས་ཀྱད་པོ་བདེན་པ་རང་ཡོད་ནི་ཕི་ལོག་པ་བཏང་སྟེ་མི་རུག་གི་ཀ་རྒྱ་གར་པ་ཞིག་གི་རྩིགས་ཏེ་འདུག། གེ་རེ་ཕེ་ལ་ག་མི་རུག་ཟེར་ཀ་ནས་མི་འུ་ནི་ནང་ཀུ་ག་དེ་བརྩོན་འགྲུས་ཅོ་རུག་པིན་གི་ཡོད་བདེན་པ་མི་འུ་ན་བདེན་ཤེས་ཞུགས་ཤེས་གི་ཡོད་བདེན་པ་ཀའུན་སིལ་ལི་ཡུ་ཊི་ཐོབ་སྟེ་སྟིང་ནས་ང་ཏི་ས་ཀྱད་ཀུན་ཚང་མ་རྒྱ་གར་པ་ཡལ་འདུག་ཧེ་ཟེར་མཁན་པོ། སྐྱོད་པ་སང་དེ་ཙོགས་མ་ལབ་མ་ནེ་པླན་ནང་མཉམ་པོ་བརྩོན་འགྲུས་ཤིག་ཁོང་ནས་མཛད་དེ་འདི་འདུག། ཐེ་ཚོམ་མང་པོ་ང་ཏང་སྐྱེ་བཅུག་ཅེས་ལ་ཡ་ལེ། འོ་མི་མང་སེ་ནང་ཀུ་བ་འཇིགས་སྣང་སྐྱེ་བཅུག་ཅེས་ལ། གཞན་ཀའུན་སིལ་ལི་ད་ནི་ཀ་ངས་དམིགས་བསལ་ལ་ཡང་དེ་རིང་དེ་བོ་ཞུ་ཡིན་ཚང་མ་རག། དེ་རིང་ཚུགས་པ་ང་ཏང་ཡུ་ཊི་ཐོབ་སྟེ་སྟིང་ནས་བིལ་ཀུལ་ང་ཞེ་ས་ཀྱད་ཕི་ལོག་པ་མ་ནེ་བཏང་སྟེ་མེད། འོར་ཨི་དག་ས་ཁལ་ཚེ་གེ་རེ་ཕེ་སྤེ་ར་ངན་འགྲོ་དེའང་དག་ས་རེ་ཝེ་ནིའུ་རི་ཀོར་ཌི་ནང་ཀུ་ག་པྲུཕ་ཅོ་ནོག་གི་ས་ཀྱད་པོ་གེ་རེ་ཕེ་ལ་ག་ཡིན་ཟེར་ཏེ། སྐྱོད་པ་སང་དེ་ཙོགས་ཤིག་ང་ཞེ་དེ་རིང་ཚུགས་པ་ང་ཏང་ཡུ་ཊི་ཐོབ་སྟེ་སྟིང་ནས་ཅང་ཆ་མ་བཅུག་ཡོད། གཞན་ངས་དེ་གང་ཞུས་པིན་ཡུ་ཊི་ཐོབ་པ་སང་སྔུན་ལའང་ང་ཏང་ཕི་ལོག་པ་ས་ཀྱད་བཏང་སྟེ་འདུག་ཟེར་ཏེ་སོང་བ་ལེ། སྐྱོད་པ་སང་དེ་ཙོགས་ས་ཀྱད་བཏང་སྟེ་འདུག། དེ་བོ་ཏན་ཏན་ནས་ནོག། སྔུན་ལ་བཏང་སྟེ་འདུག། དེ་བོ་སུ་ག་དེ་བཏང་སྟེ་ཡོད་ཟེར་མཁན་པོ་ངེ་ཞ་ངེ་ཁ་ལེ་ན་ཚགས་པར་བང་ལ་དེ་བོ་རྒྱུས་མཛད་དགོས་ཤེས་ཟེར་ནོག་ཚང་མ་ལ་ཡ་ལེ། དེ་རིང་ང་ཏང་ལ་དྭགས་སི་འགོ་ཁྲིད་ཀུན་ན་དེ་ས་ཀྱད་པོ་རྒྱ་གར་པ་སུས་བཏང་སྐྱག་ཅི་ཕི་ཡ་བཏང་སྐྱག་ཟེར་མཁན་པོ་རྒྱུས་མཛད་དགོས་ཤེས་ཟེར་ནོག། དེ་རིང་ངས་ས་མ་རག་མ་སོ་དེ་མེད་མཁན་ནི་སྤེ་ར་འདུག། ཕི་ཡ་ངའི་ཀའུན་སི་ལར་ས་བེ་ང་ཏང་མ་སྤེ་ར་ཆེན་མོ་མང་པོ་སལ་འདུག། ཁོང་ཚེ་མ་ན་ལེ། སྐྱོད་པ་སང་དེ་ཙོགས་ཞལ་ཏ་མ་ནེ་ཁོང་ནས་ཅི་ཐོབ་ང་ཏང་ཁེ་ན་ཡོང་མཁན་ཞལ་ཏ་ཁོང་ནས་མོལ་འདུག། སྐྱོད་པ་སང་ཨི་ས་ཀྱད་ཀུན་ནི་ཀ་ཁོང་ནས་དེ་ཙོགས་ཟེར་ཅེས་སི་བརྩོན་འགྲུས་མཛད། ངས་ས་མ་རག་ 2007 དེ་ནང་ཀུ་ག་ཕི་ལོག་པ་བཏང་མཁན་ནི་ས་ཀྱད་པོ་ངེ་རང་ཀོན་སི་ཊི་ཅུ་ཝེན་སི་ནང་ནས་བཏང་སྟེ་འདུག། དེ་བོའི་སྐོར་ལ་ངེ་རང་བརྟག་དཔྱད་མཛད་པིན་ན། དེ་རིང་དེ་བོ་ཅི་ཕི་ཡ་རྒྱ་གར་པ་བཏང་སྟེ་ཟེར་ཏེ་ངེ་རང་དྲི་བ་མཛད་པིན་ན། སྐྱོད་པ་སང་དེ་ཙོགས་ང་ཏང་སྤེ་ར་མ་མང་པོ་ཞིག་ཡོད་དེ་ནོག། འོ་དེ་རིང་དེ་ནང་ནས་ཡང་ཨི་ཉི་མ་དཀར་པོའི་ནང་ཀུ་ག་མ་ནེ་ཞལ་ནས་རྫུན་མོལ་ཏེ་ལ་དྭགས་སི་མི་མང་ལ་མགོ་སྐོར་རིན་ཟེར་ཅེས་སི་བརྩོན་འགྲུས་མཛད་ན་ངས་ས་མ་རག་བདེན་པ་རང་མ་སོ་དེ་མེད་མཁན་ནོག། འོར་མ་བསམ་པ་ཆུང་བཏང་སྟེ་ནོག་བསམ་པ་ཡ། དེ་རིང་ལ་དྭགས་སི་མི་མང་ལ་ཨི་ཟུག་གི་མགོ་སྐོར་ཅེས་མེད་ད་ནོག། ཚང་མ་མཁྱེན་མཁན་པ་ནོག། གཅིག་ག་སང་གཅིག་ག་ང་ཏང་མཁས་པ་ནང་སིལ་མཁན་འཇོན་མཁན་ཡོད་དེ་ནོག། དེ་ཡོང་ན་ཨི་ཙོགས་ལ་ཉི་མ་དཀར་པོའི་ནང་ང་ངེ་ཞེ་རྫུན་བཏང་སྟེ་ཞལ་ནས་རྫུན་མོལ་ཏེ་ང་ཏང་ཨི་ནང་ང་མགོ་སྐོར་རིན་ཟེར་ཏེ་མི་མང་སུ་ན་འཇིགས་སྣང་སྐྱེ་བཅུག་གིན། འོར་ངེ་ཞེ་པོ་ལི་ཊི་ཀལ་མུ་དཱ་ཞིག་ངེ་ཞེ་ཀའོ་ཞིག་ནེ་རེ་ཊིབ་ཞིག་དེ་རིང་ལ་དྭགས་ལ་སྲུལ་ཅེས་སི་བརྩོན་འགྲུས་མཛད་ད་དེའོ་ལེ་ཇི་ཊི་མེཊ་ཅོ་ཨིན་ཟེར་རད་ན་ངའི་བསམ་པ་རག་དེའོ་བདེན་པ་རང་སོ་དེ་མེད་མཁན་ནི་སྤེ་ར་ནོག། འོར་དེ་ཙོགས་ལ་མགོ་སྐོར་ཏེ་ངེ་ཞེ་པོ་ལི་ཊི་ཀལ་ཌི་མཱནཌ་གུན་ལེ་ཇི་ཊི་མེཊ་ཆ་ཅེས་མ་ནོག་བསམ་པ་རག་ཡ་ལེ། སྐྱོད་པ་སང་དེ་རིང་ངེ་ཞའང་མི་ཌི་ཡ་པ་ག་ད་རེ་སྐྱོད་ད་མཛད་དེ་ནོག། དེ་ཀ་ང་ཏང་ཡུལ་ལི་འགོ་པ་ཀའུན་སི་ལར་SDM ACR ཏེ་སིལ་དར་གྷི་རེ་ཕེ་ང་ཏང་CO ཀོ་མཱན་ཌར་བོ་ང་ཏང་དེ་ན་ཙོགས་ལ་ཡང་ང་ཏང་ཡུལ་ལི་མི་མང་མ་མང་པོ་ཞིག་ང་ཏང་ད་རེ་ཡ་ཀ་བཞུགས་ཏེ་ཡོད་པིན། ངེ་ཞ་རང་མདུན་ལ་ཅི་ཚང་མ་ཕྱི་གསལ་ནང་གསལ་ང་ཏང་དེ་ཀ་ཞལ་ལྟ་སྐྱོད་དེ་ནོག། ས་ཀྱད་དེ་པོ་ཟི་ཤན་པོ་ཅི་འདུག་ཟེར་མཁན་པོ། ས་ཀྱད་པོ་སུའི་ནོག་ཟེར་མཁན་པོ། རྒྱ་གར་པ་བཏང་སྟེ་འདུག་ག་ཟེར་མཁན་པོའང་ངེ་རང་ན་རྒྱུས་སོང་སྟེ་ནོག་གི་རྒྱ་གར་པ་མ་བཏང་འདུག་ཟེར་ཏེ་འགོ་པའང་མོལ་ལ་མཛད། ཡང་ཡུལ་པའི་འགོ་ཁྲིད་གུན་ནི་དེའོ་མོལ་ལ་མཛད། ང་ཞ་རྙོག་དྲ་ཨི་བོ་མན་པིན། ཨི་ཙོགས་སྤེ་ར་ཞིག་ང་ཞ་མ་ནེ་རྒྱུས་མེད་ཟེར་ཏེ་ཁོང་ནི་མོལ་ལ་མཛད། ཡུལ་སི་རིབ་ང་ཞ་དེའོ་ཟེར་ཏེ་པིན་ལོ། ཁོང་ནི་ཡུལ་པའི་ཚོགས་ནེ་གི་ཨི་བོ་ཁེ་ཏེ་ན་གྷི་རེ་ཕ་43ཀ་ནལ་བཏང་སྟེ་འདུག། མ་ཁོང་ནི་པོ་ཟི་ཤན་ནི་ནང་ཁུ་ག་43སང་མང་ང་འདུག། དེའོ་ང་ཞ་ཌི་མར་ཀེ་ཤན་ཅོས་ཏེ་ཏོང་ཟེར་མཁན་པོ་ཁོང་ནི་ཟེར་ཅེས་མ་ནེ་ཨི་བ་ནི་ཡ་ཀེན་ཊིན་པོ་རྒྱ་གར་པ་རྩིགས་ཏེ་འདུག། རྒྱ་གར་པ་ཨི་ཀ་རྩིགས་ཏེ་རྒྱ་གར་པ་ཨི་བོ་བཏང་སྟེ་འདུག་ཟེར་མཁན་ནི་སྤེ་ར་ཁོང་ནི་ཅང་མེད་པིན་ཟེར་ཏེ་ཁོང་ནི་ཨ་ཀ་ཞིབ་གསལ་མོལ་ལ་མཛད། སྐྱོད་པ་ཙང་ངའི་བསམ་པ་རག་པ་དེ་ནས་ཡང་ཨི་ཙམ་མགོ་སྐོར་ཅེས་སི་བརྩོན་འགྲུས་པོ་ས་ལ་ན་དེ་ནང་ནས་ཡང་ང་ཏང་མ་ནེ་རྩ་ཅན་ལི་ཌར་གུན་ནོག་ཅེ་མ་ན་ཀ་འོ་ན་དེ་རིང་ང་ཏང་ལ་དྭགས་སི་ཕྱིན་ཆད་ལ་དྭགས་སྐྱོབ་ཤེས་སི་རེ་བ་བོར་ར་ཀ་འོ་ནི་ཀ་ནེ་མང་པོ་བོར་ར་ནོག་པ། ད་དེ་ཙོགས་གུན་ཡང་ཞལ་ནས་རྫུན་མོལ་ཏེ་དེ་ནས་ཨི་ཀ་མི་མང་ལ་འཇིགས་སྣང་སྐྱེ་བཅུག་ཅེས་སི་བརྩོན་འགྲུས་མཛད་ད་ན་དེ་ནས་ངའི་བསམ་པ་རག་བདེན་པའི་སོ་དེ་མེད་མཁན་ནི་སྤེ་ར་སོང་སྟེ་ནོག། འོར་དེ་ནས་ཨི་ཟུག་ཞིག་ག་ངའི་བསམ་པ་རག་ལ་དྭགས་ལ་ངེ་ཞེ་སྲུང་སྐྱོབ་ཁྱོ་མཛད་རད་ན་དེ་ངའི་བསམ་པ་རག་ཐུབ་ཅེས་མ་ནོག་བསམ་པ་རག་ཡ་ལེ། དེ་ཙོགས་ལ་ངེ་ཞེ་མགོ་སྐོར་ཏེ་ཨི་བའི་ནང་ཁུ་བདེན་པའི་ཅི་སྤེ་ར་ཡོད་ག་ཟུག་གི་ཅི་ཅོ་ཅེས་ཨིན། ཡོང་ཅེས་ཅན་ནི་དུས་གུན་ནི་ནང་ང་ཨི་ས་ཀྱད་གུན་ག་ཟུག་གི་སྐྱོབས་ཏེ་བོར་ཅེས་ཨིན། དེ་ཙོགས་གུན་ནི་ཕི་ཡ་ག་ཟུག་གི་བརྩོན་འགྲུས་མཛད་དགོས་ཤེས་པོ་ངས་དུས་རྒྱུན་ཞུས་པིན། ཚང་མ་འདུག་སྟེ་ཞལ་ལྟ་བདེ་མོ་རིག་སལ་དགོས་ཤེས་ཨིན་ནོག་ཟེར་ཏེ། ཨི་ཙོགས་ལ་དོན་དག་མེད་མཁན་ནི་སྤེ་ར་གཅིག་ནང་གཅིག་ག་ཉེས་འགལ་དག་གི་ནང་ང་ཏང་ལ་དྭགས་པོ་ཤིག་ཅེས་སི་བརྩོན་འགྲུས་ཅོ་ན་རང་ང་ཕན་ཐོགས་སི་ཕི་ཡ་དེ་ནི་ངའི་བསམ་པ་རག་ཨི་ཚང་མ་མ་དོ་ད་ནོག། སྐྱོད་པ་སང་ངས་ཡང་སྐྱར་དེ་ནང་ཞུན་དེ་རིང་ནས་ཕར་ལ་ཨི་ཁལ་ཙེ་གྷི་རེ་ཕེ་ས་ཀྱད་པོ་རྙོག་དྲ་བོ་དེ་རིང་ཞིབ་གསལ་གསལ་པོ་སོང་སྟེ་ནོག། འོར་སུ་ཀ་མི་མང་ལ་ཐེ་ཚོམ་ཡོད་ད་ན་རེ་བི་ནིའུ་ཌི་པཱརޓ་མེནཊ་ནི་ཀ་ནེ་ཤུ་གུ་ཚང་མའི་སང་སྔུན་ལ་ཨེག་སེས་ཅོ་དགོས་ཤེས་ནོག། ངའི་བསམ་པ་རག་མ་སིལ་མཁན་མཁས་པ་ཨིན་ཟེར་འདུག། གཞན་ང་ཏང་ས་སྤོ་ལེ་ཀའུན་སི་ལར་སབ་དང་ཁོང་ནི་པྲེས་ཀོན་ཕ་རེནས་ཅོ་རུག། ཡང་ཀའུན་སི་ལར་སབ་དེ་ན་ཙོགས་ལ་ང་ཏང་ཨ་པར་ལེ་ཀའུན་སི་ལར་སབ་དེ་ན་ཙོགས་ལ་ང་ཏང་སྐྱུར་བུ་ཅན་ནི་ཀའུན་སི་ལར་སབ་ཚང་མ་སིལ་མཁན་ཨིན། ང་ཞ་མཁས་པ་ཨིན་ཟེར་ཏེ་ཞུ་རུག། སྐྱོད་པ་སང་ངེ་ཞེ་ངས་དུས་རྒྱུན་ཞུ་ཡོད། གོ་མེ་ཧྲི་དི་ཀོམ་པའུནཌ་སྤོས་ཏེ་ནོག། དེ་རིང་གོ་མེ་ཧྲི་དི་ཀོམ་པའུནཌ་ལག་མོ་ན་མཉམ་པོ་སྤོ་ན་ངེ་ཞེ་ཞལ་ཏའུན་ལག་མོ་ན་མཉམ་པོ་མོལ་ན་བདེན་པ་མི་མང་ལ་མགོ་མ་སྐོར་ར། ཨ་སི་ལི་སྤེ་ར་དྲང་པོ་ནི་ཀ་ངེ་ཞེ་ཀོན་སི་ཊྲག་ཊིབ་ཀྲི་ཊི་སི་ཛམ་ཅོ་ཨིན་ནང་ཧྲིད་པོ་གོ་ཁྱེར་ན་ངེ་ཞེ་ཀ་རི་ཡར་གུན་རྒྱལ་ལ་ལུས་ཤེས་ཟེར་ནོག། སྐྱོད་པ་སང་དེ་རིང་ཅི་ཚང་མ་ངེ་ཞེ་རང་ངི་ཝེས་ཊེཌ་ཨིན་ཊ་རེསཊ་སི་ཕི་ཡ་མགོ་སྐོར་ཨིན་ཟེར་ན་དེ་བོ་མ་དོ་ད་ནོག། འོར་ངེ་ཞ་བདེན་པ་རང་དེ་རིང་སིལ་མཁན་ཨིན་པིན་ན་ཚང་མའི་སང་སྔུན་ལ་SDM ཀ་ནེ་རེ་བི་ནིའུ་རི་ཀོཌ་པོ་ཨེགས་ཊྲེཀ་ཅོ་ཆོག་པ་ལེ། ངེ་ཞེ་ས་ཀྱད་དེ་ཤུ་གུ་ཨེགས་ཊྲེཀ་ཅོ་ཅིག་ངེ་ཞ་རྒྱུས་ཆ་ཀྱག་ཨི་ས་ཀྱད་པོ་ཕི་ལོག་པ་བཏང་སྟེ་འདུག་ག་མི་རུག་ཟེར་ཏེ། ངེ་ཞེ་རེ་བི་ནིའུ་རི་ཀོཌ་པོའང་ཨེགས་ཊྲེཀ་མ་ཅོ་ཨ། ཏེ་སིལ་དར་ལ་སྤེ་ར་མ་སལ་ལ། SDM ལ་སྤེ་ར་མ་སལ་ལ། ཁ་ཏང་ངེ་ཞ་ཨ་ཀ་ས་ཀྱད་ཅིག་ག་སོང་སྟེ་མི་ཞིག་གི་སྤེ་ར་ཟེར་མཁན་ཞིག་ག་ལྡན་ཤེས་ཏེ་ངེ་ཞེ་དེ་ཀ་ནེ་པྲེས་ཀོན་ཕ་རེནས་བཏང་ང་བིང་ངད་ན་ངའི་བསམ་པ་རག་མ་སོ་དེ་མེད་མཁན་ནི་སྤེ་ར་སོང་སྟེ་ནོག་བསམ་པ་རག་ཡ་ལེ། སྐྱོད་པ་སང་དེ་ཙོགས་ངའི་ཁ་ལེ་ན་ང་ཨི་ཟུག་ངེ་ཞེ་ཕྱག་ལས་མཛད་དགོས་ཤེས་མ་ནོག། གཞན་མི་ཌི་ཡ་པ་ལྷན་རྒྱས་ལ་ངས་དེ་ན་ཞུ་བ་ཨིན། ཡ་ཇེ་ནེ་ར་ལི་ངེ་ཞེ་པྲེས་ཀོན་ཕ་རེནས་གུན་ཨོ་པོ་ཟི་ཤན་ནི་ཀའུན་སི་ལར་བཏང་འགྲོ་ཡང་ང་ཞེ་བཏང་འགྲོ་ཡང་སུ་ཞིག་ཡང་བཏང་ང་། ངེ་ཞ་ཅི་ཞིག་ཨིན་ཕོར་མེ་ཤན་ཅིག་ཁོང་ནེ་བཏང་འགྲོ་ངེ་ཞ་ཚགས་པར་པ་བརྒྱུད་དེ་དེའི་སྟེང་ནེ་ངེ་ཞ་ཡང་ཨིན་ཝེ་སི་ཊི་གེ་ཊིབ་ཇར་ནལ་ལི་ཛམ་འང་མཛད་དགོས་ཤེས་ཟེར་ནོག་བསམ་པ་རག་ཡ་ལེ། ཅི་ཟེར་ན་ངེ་ཞེ་ཐུ་རུ་སྤེ་ར་ཞིག་སུ་ཞིག་གི་མོལ་ལད་ན་དེའོ་མི་མང་སེ་ན་ཁྱབ་ས་ནོག། འོར་དེའོ་པར་པར་རི་ག་ངེ་ཞེ་མི་མང་སེ་ཀ་ཀ་སྤེ་རའོ་ཁྱེར་ར་དེ་བའི་ཀ་ནེ་ལ་དྭགས་སེ་ཕྱིན་ཆད་ལའང་གྱོང་ཡོང་ཅེས་སེ་སྤེ་ར་ཡང་ཆ་སྲིད་ཅེས་ཟེར་ནོག། སྐྱོད་པ་སང་དེ་ཕི་ཡ་ངེ་ཞེ་ཅི་ཞིག་ལྟ་ན་སང་སྔུན་ལ་ངའི་བསམ་པ་རག་ ཏེ་བོའི་ཀ་ངེ་ཞ་ཨིན་ཝེས་ཊི་གེ་ཊིབ་ཇར་ནལ་ལི་ཛམ་ཞིག་ཛད་དགོས་ཤེས་ཟེར་ནོག་སམ་རག་ཡ་ལེ། ཀ་བོའི་ཀ་ནེ་ཇེ་སེ་དང་ཁོང་ནེ་ཨི་ཉེས་འགལ་ཏག་ཀ་ནེ་ངེ་ཞའི་མ་ཧྲན་ཏེ་པྲེས་ཀོན་ཕ་རེནས་མང་པོ་ཧྲུལ་སྐྱོད་པ་སང་ཏེ་བོ་ཧྲུལ་ལ་ཙ་ནེ་ཉམ་པོ་ཉམ་པོ་ངེ་ཞའི་ཨི་ཀ་ཞིག་སྐྱོད་དེ་ཡ་མ་ན་ལེ་ཁོ་རང་ཀ་ཌི་སི་ཀ་ནེ་རི་པོར་ཊ་ཅིག་ནེན་པིན་ན་ཨེ་སི་ཨར་རི་ཀ་ནེ་རི་པོར་ཊ་ཅིག་ནེན་པིན་ན་ཨིན་ནེ་ཀ་ནེ་ང་ཏང་ཏེ་སིལ་དར་རི་ཀ་ནེ་ཊེ་ལི་ཕོ་ནིག་རི་པོར་ཊ་ཅིག་ནེན་པིན་ན་ཀི་བའི་ཨི་ཀ་ཨི་ཟུག་ཞིག་ས་ཀྱད་ཅིག་འདུག་རེ་བི་ནིའུ་ནང་ང་ཅི་ཟེར་འདུག་ཏེ་ས་ཀྱད་པོ་བདེན་པ་བཏང་སྟེ་འདུག་ག་ཅི་ཨེག་ཤན་ཡོད་ཟེར་ཏེ་ཏེ་བོ་ཞིག་ནེན་པིན་ན་ངས་སམ་རག་ཏེ་བོའི་ཀ་ནེ་བདེན་པའི་ང་ཏང་ཚུ་ཅིག་མང་ཉུང་ཕན་ཐོགས་ཆ་ཅེས་ཟེར་ནོག་སམ་རག་སོ་སའི་ཊི་ནང་བའི་ཨེན་ལཱར་ཇ་ཡ་ལེ། སྐྱོད་པ་སང་ངས་ཏེ་ན་བོ་ངེ་ཞ་ཞུ་ཅེས་ཨིན། ཇན་མི་ཌི་ཡ་པེ་བདེན་པའི་ལས་མ་རྒྱལ་ལ་ཛད་དེ་ནོག་ཏེ་ན་ཅང་ཞུ་དགོས་མེད་ད་ནོག། པབ་ལིག་གི་ཇེ་ནུ་ཨིན་ཀོས་ཇེ་ནུ་ཨིན་ཨི་ཤུས་གུན་ངེ་ཞའི་ཨེ་ཌྲེས་ཅོ་ནོག། མ་ཉམ་པོ་ཉམ་པོ་པར་པར་རི་ཀ་ཨིན་ཝེས་ཊི་གེ་ཊིབ་ཇར་ནལ་ལི་ཛམ་འང་ངེ་ཞའི་ཛད་དེ་ང་ཏང་ཅི་ཟེར་ལ་དྭགས་སི་སོ་སའི་ཊི་མ་ཆུང་ནི་ནོག་ཡ་ལེ། འོ་ལ་དྭགས་སི་ནང་ང་ད་རུང་མ་ནེ་ང་ཏང་ཞུ་བ་ན་བརྒྱའི་ནང་ནེ་70་ད་རུང་ང་ཏང་བི་ལོ་པོ་ཝར་ཊི་ལའིན་ཡོད་འགྲོ་སམ་རག། འོ་མ་ནེ་ཐག་རིང་ཕུགས་ལ་འདུག་ཁན་ཉམ་ཆུང་ཉལ་བ་ཅན་མ་མང་པོ་ནོག། ཨི་འོ་ན་མགོ་སྐོར་ཅེས་སང་ལ་མོ་འདུག། ད་མི་ཌི་ཡ་པ་ཞིག་ག་ཨི་ཙོགས་ཟེར་འདུག་ཟེར་ཏེ་ཨི་ཙོགས་སྤེ་ར་འོན་ཀ་ཚང་མ་ཁྱབ་སད་ན་ཏེ་ནེ་ཏེ་བོའི་ཀ་ནེ་བདེན་པ་རང་ང་ཏང་ཞི་བ་ནང་ཞི་བདེ་ནང་གུ་མ་ནེ་ཨི་ནང་ལ་དྭགས་སི་ཨི་ཟུག་པོ་ནང་སྐྱོན་ལེབ་ཅེས་ཟེར་ནོག་སམ་རག་ཡ་ལེ། ཏེ་ཕི་ཡ་ངས་སམ་རག་ཇེ་ནུ་ཨིན་རི་ཟན་ཧ་ཀོན་སི་ཊྲག་ཊིབ་ཀི་རི་ཊི་སི་ཛམ་ཅོས་ས་ཏེ་འོ་ཞིག་ཡ་བཏང་སྟེ་ཡོད་ན་100%་མོལ་ལ་ཛད། དྲང་པོ་མོལ་ལ་ཛད། དེ་རིང་ཨི་ཀ་ང་ཞའི་ས་ཀྱད་ཅིག་བཏང་སྟེ་ཡོད་པིན་ན་ཚང་མའི་སང་སྔུན་ལ་ཁ་ལ་ཙེ་པ་མི་མང་བིང་སྟེ་ཇུ་ལུས་བཏང་སྟེ་ཡོད་པ་སོང་ལེ། ང་ཞའང་ཨི་ཀ་བརྟག་དཔྱད་ཅོས་ཀྱག་པ། ལ་དྭགས་པོ་སི་རིབ་ཁོང་ཅིག་པེ་མ་ནོག་པ་ལེ། ཁོང་ཚང་མ་ང་དེ་རིང་ཚ་ན་ཁུར་ཏེ་ང་ཞའི་ལས་ཅོ་འགྲོ་སམ་རག་ལ་དྭགས་སྐྱོབ་ཤེས་ལ། སྐྱོད་པ་སང་ཁོང་ཚང་མ་ང་ལ་དྭགས་སི་ཕི་ཡ་ཚེར་ཀ་ནང་སེམས་ཚེར་ཡོད་འགྲོ་སམ་རག་ང་ཞའི་ཀ། སོང་པ་སང་མ་ང་ཅིད་ཁུར་ཏེ་ང་ཞའི་དེ་རིང་ལས་ཅོ་ནང་ཡོད། འོ་ཏེ་ནང་ཀུ་ག་ཏེ་ནེ་དེ་རིང་ང་ཞའང་ཚ་ན་ཁུར་ཏེ་ང་ཞའང་བྲིས་ཀྱག་ཨིན་ན་ཨི་ཙོགས་རྙོག་དྲ་འདུག་ག་ཟེར་ཏེ། སྐྱོད་པ་སང་དེ་རིང་ཚུགས་པ་ངས་ཡང་སྐྱར་ལམ་པོག་ཅིག་བརྡབས་ཏེ་ཞུ་ཡོད། ས་ཀྱད་ཨིན་ཅི་ཅིག་ང་ཞའི་ཕི་ལོག་པ་བཏང་སྟེ་མེད་ཟེར་ཁན་བོ་ངས་དེ་རིང་ཡང་ཨི་ཀ་བརྡབས་ཏེ་ཞུ་ཡོད། ཡོང་ཅེས་ཅན་ཡང་ཨི་ས་ཀྱད་ཀུན་ལ་དྭགས་པ་འོ་ནེ་ཕི་ཡ་ཧྲིས་ཏེ་བོར་ཅན་ཟེར་ཁན་བོ་ངས་དེ་རིང་ཨི་ཀ་ནེ་ཡང་ངེ་ཞ་རྒྱུད་དེ་ངས་མི་མང་ལྷན་རྒྱས་ལ་ཞུ་ལོན་ཕུལ་ལད། འོ་ལ་དྭགས་སི་ས་ཀྱད་ཅིག་པོ་མན་ང་ཏང་ཚེ་པེ་ཏེ་ལས་ན་ཨིན་འགྲོ། ང་ཏང་ལ་དྭགས་སི་ང་ཏང་ཚོང་བའི་ཕི་ཡ་ཨིན་འགྲོ། ཅི་ཚ་ནར་གུའི་ཐོག་ནེ་སྲུང་སྐྱོབ་པའི་ཕི་ཡ་དེ་རིང་ང་ཞའི་ལས་ཅོ་ནང་ཡོད། འོ་མི་མང་ལ་ཏེ་བོའི་ཀ་ནེ་བིལ་ཀུལ་ངེ་ཞ་འཚབ་དགོས་མེད་སམ་རག། འོ་ང་ཞ་མ་ནེ་རྡོ་ཙོགས་ལ་ཧྲན་ཏེ་འདུག་སེ་ལ་དྭགས་སི་སྲུང་སྐྱོབ་པའི་ཕི་ཡ་ང་ཞའི་ལས་ཅོ་ནང་ཡོད། འོ་ཁོང་ཚང་མ་ང་ཁོང་ནེ་ཁའི་ཀ་ནེ་ཟེར་ཅེས་མ་ནེ་རྒྱབ་པོ་ནེ་ཁོང་ན་ལ་དྭགས་སི་མི་མང་སི་ཕི་ཡ་ཚེར་ཀ་མེད། ཁོ་རང་ངོ་ནེ་ཀུར་སི་ཕི་ཡ་མ་ནེ་ང་ཞ་ཏེ་ཀུར་སི་ཀ་འདུག་སྟེ་དེ་རིང་ཅིད་ཁུར་ཏེ་ལ་དྭགས་སི་ཕི་ཡ་ལས་ཅོ་ནང་ཡོད། འོ་ཏེ་བོའི་ནང་ཀུ་ག་མགོ་སྐོར་ཏེ་ངེ་ཞའི་མི་མང་ལ་ལ་དྭགས་སི་ཨི་ནང་ཀུ་ག་ང་ཏང་དག་ས་དམིགས་བསལ་ལེ་ཡུ་ཊི་ཐོབ་སྟེ་སྟིང་ནེ་ལོ་70་བུ་གག་སི་ང་ཏང་ཡར་རྒྱས་གོང་འཕེལ་ལེ་ལས་ཧྲུལ་ལེ་ནི་ནོག། ཏེ་འོ་ཚང་མའི་ནང་འགག་སིལ་བཏང་ཅེས་སི་བརྩོན་འགྲུས་མཛད་འདུག། གཞན་མང་པོ་ང་ཏང་ཨི་ཀ་ངེ་ཞའང་རྒྱུས་ཟིན་ནོག་ཡ་ལེ། མང་པོས་ང་ཏང་སྙིང་གཏམ་བཤད་དེ་ནང་འདུག་ག་མ་མང་པོ་ཞིག། དེ་རིང་ངེ་ཞའི་ཏེ་སྙིང་གཏམ་བཤད་ཁན་ངུན་ནི་ཏེ་ཇ་ག་འོ་ནི་ཀང་སྐྱོད་དེ་གཟིགས། ཙམ་ཞིག་ས་ཀྱད་ཁུར་ཏེ་འདུག་ཟེར་ཏེ་ཨིན་ཌི་བི་ཇུ་ཨལ་མི་རེ་རེ་ཀ་ས་ཀྱད་པོ་ཅི་ཕི་ཡ་བཏང་། ཏེ་བོའི་ཕི་ཡ་ཏེ་བོའི་ཕན་ཐོགས་སི་ཕི་ཡ་བཀོལ་ཏེ་འདུག་ག་ཟེར་གཟིགས་ས་ཟད་ངེ་ཞའི། དེ་རིང་བདེན་པ་མི་འོས་པ་སོང་སྟེ་མི་རུག་ག་ཏེ་ཙོགས་གཟིགས་ས་ཟད། ཨིན་ན་ཟུག་གི་ད་མ་ནེ་སྙིང་གཏམ་བཤད་དེ་ནང་སྤེ་ར་མ་ཆེན་མོ་བཏང་རོགས། མ་གར་ལ་དྭགས་སི་ཕི་ཡ་ངེ་ཞའི་ཀ་ས་ཀྱད་ངུན་ཚང་མ་ངེ་ཞའི་ཁྱེར་ཏེ་ཡོད། ལ་དྭགས་སི་མི་མང་སི་ཕན་ཐོགས་སི་ཕི་ཡ་ངེ་ཨི་ལས་པོ་ཅོན་ཟེར་ཏེ་ཏེ་འོ་ཀོ་ཆོད་དེ་ཀོ་ཆོད་པོ་ཅོས་ཏེ་འདུག་ག་ཟེར་ཏེ་གཟིགས་ས་ཟད། སྐྱོད་པ་སང་ཏེ་ཙོགས་ངེ་ཁ་ལེ་ན་ང་མི་མ་མང་པོའི་གྱོད་ཏེ་འདུག། གང་ནེ་སྤེ་ར་ཉིས་ཉིས་དང་ཨ་སི་ལི་ཡོ་ཁེ་ཏེ་ན་རང་ང་སྲུང་སྐྱོབ་པོ་ཙ་ལེ་ནང་འགྲུལ་ཏེན་ཏེ་འདུག། ང་རང་ང་སྲུང་སྐྱོབ་པོ་ག་ཟུག་གི་ཐོབ་དགོས་ཟེར་ཏེ། སྐྱོད་པ་སང་ཨི་ཙོགས་ཚང་མའང་ང་ཞའི་ནང་ང་ནང་ཡོད། འོ་སྒོ་སྡོམ་ནང་མཉམ་པོ་ཀ་མི་འུ་ནི་ག་ལད་ལས་ཅོད། ཀ་མི་འུ་ནི་ཡུལ་ཞིག་ཅེས་སི་ལས་ཅོན་ནང་ཡོད། ཏེ་འུན་ཚང་མའི་ཀང་ཏུས་ཏུས་ནང་མཉམ་པོ་ང་ཞའི་ཨེག་ཤན་ནེན་ཅེས་ཨིན་ཟེར་ཁན་བོ་ངེ་ཞུ་ཡོད། འོ་མགོ་སྐོར་ཏེ་གཞན་མ་འཇིགས་ཞུགས་སེ་ངེ་ཞའི་ཨི་འོ་ཆོག་པོ་ནེ་རང་ངི་ཕན་ཐོགས་པོ་ནེན་ནེན་ཟེར་ཁན་ནི་ཏེ་ཙོགས་ངེ་ཞའི་བསམ་པ་ས་ལ་མ་ཟད་ཟེར་ཁན་བོ་ངེ་ཚང་མ་དེ་རིང་ངི་ཀ་ནེ་ཞུ་ཅེས་ཨིན། ལ་དྭགས་སོ་མའོ་ལ་དྭགས་སི་མི་མང་ཚང་མའི་ཕི་ཡ་ཨིན། ཉམ་ཆུང་ངལ་བ་ཅན་ངུན་ནི་ལ་དྭགས་ཨིན། འོ་ཚང་མ་ལ་ཐོབ་རི་ཐོབ་ཐང་ངུན་འདྲ་འདྲ་འོས་ཏེ་ཐོབ་དགོས་ཤེས་ཨིན། འོ་ཏེ་བོ་ཐོབ་བཅུག་ཅེས་པོ་ང་ཞའི་ལས་འགན་ཨིན། འོ་ཏེ་བོའི་ཀ་འདྲ་འདྲ་ང་ཞ་འགྲུལ་ཅེན་ཟེར་ཁན་བོ་ངེ་དེ་རིང་ངི་ཀ་ནེ་ཞུ་ཅེས་ཨིན། ཡང་དོན་དག་མེད་ཁན་ནི་སྤེ་ར་ཏིང་ཞིན་ཁྱོང་བ་མ་ཟད། བ་ཀི་ཨི་ནང་ཀུ་ག་མི་འདྲ་མི་འདྲ་ཟེར་འདུག། དེ་རིང་ང་ཞ་ཌི་ཕ་མེ་ཤན་ནི་ཀེ་སང་ཅོ་ཉན་ཅེས་ཡོད་པིན། དེ་རིང་མ་ནེ་མི་ང་ཏང་ལི་ཌར་མ་ནེ་ཆེན་མོ་རེ་ག་ང་ཏང་ཌི་ཕ་མེ་ཤན་བཏང་དགོས་ན་ང་ཞ་ཏེ་བོ་ཅང་ཏེ་བོའི་ཀ་ནེ་རང་ན་རང་ང་མ་ནེ་སྐྱིད་པོ་ཚོར་ཅེས་མེད་རག། སྐྱོད་པ་སང་ཏེ་ཙོགས་མ་བཏང་ང་མ་ནེ་ བཟོད་པ་སྒོམ་སྟེ་འདུག་སྟེ་ང་ཞ་དེ་རིང་ལ་དྭགས་སི་ཡར་རྒྱས་ལ་དྭགས་སི་ཞི་བ་ལ་དྭགས་སི་ཕྱིན་ཆད་ངུ་ནང་ན་བོར་ཏེ་ང་ཞ་བཟོད་པ་སྒོམ་སྟེ་དེ་རིང་ལས་ཅོ་ནང་ཡོད། འོ་དེ་ནང་ཁུག་ག་མང་པོ་ངེ་ཞ་དགག་སྐྱིལ་བཏང་ཅེས་སི་བརྩོན་འགྲུས་མ་མཛད། བདེན་པའི་ང་ཞ་ལས་ངན་པ་ཅོས་ན་ཁྲིག་གི་ནོག། ངེ་ཞ་དགག་སྐྱིལ་བཏང་ཅེས་སི་བརྩོན་འགྲུས་མཛད། ལས་དྲང་པོའི་ཀ་འགྲུལ་ཏེ་ལ་དྭགས་སི་ནང་བུད་ཀ་ནེ་ལོག་ནེ་ནང་མ་ཅོ་ཀ་ནེ་ལས་ངུ་དེ་རིང་ང་ཞ་ཅོ་ཡོད་ན་དེ་འོ་ནེ་ནང་ངེ་ཞ་དགག་སྐྱིལ་བཏང་ཅེས་སི་བརྩོན་འགྲུས་མཛད་ན་བིལ་ཀུལ་ང་ཞ་བར་དཱཤ་ཅོ་ཅེས་མ་ཡོང་ཅེས་ཤ་དེ་དུས་འོ་ནེ་ནང་ངས་དེ་ན་འོ་ངས་དེ་རིང་ངི་ཀ་ནེ་ཞུ་ཅེས་ཨིན། དེ་ནེ་ཡང་ང་མང་པོ་ཞུ་ཅེས་མེད་རག། མི་ཌི་ཡ་ལྷན་རྒྱས་ལ་ངས་ཡང་སྐྱར་ངས་ངེ་ཞ་ཚང་མ་ཨི་ཙམ་འོ་བརྒྱལ་ནམ་སྟེ་ཨི་ཙམ་ཐག་རིང་ཡང་སྐྱོད་ཅེས་པོ་ངས་ཐུགས་རྗེ་ཆེ་ཞུན། འོ་ཇུ་ཞུ་ཟེར་ཏེ་ངས་ཞུ་བ་ཕུལ་ལེན། དེ་རིང་སྤེ་ར་འོན་མི་མང་སི་ཀ་ལེབ་བཅུག་ག་མཛད། ཨ་ནེ་ཀ་ངེ་ཞ་ད་རེ་སྐྱོད་དེ་ནོག། དེ་ཀ་མི་མང་སི་ཅི་མོལ་འདུག་པིན་ནི་ས་ཀྱ་དེ་སྐོར་ལ་དེའོ་ངེ་ཞ་མི་མང་སི་ལ་ཐོད་བཅུག་ག་མཛད། བདེན་པ་རང་ལ་དྭགས་སི་ནང་ཁུག་ག་ཨིན་ཝེསི་ཊི་གེ་ཊིབ་ཇར་ནལ་ལི་ཛམ་དགོས་ཤེས་འདུག། སུ་ཐོབ་པ་ཅི་ཐད་ང་ཏང་ཟེར་བཅུག་ག་མ་མཛད་ཟེར་ཁན་བོ་ངས་ངེ་ཞ་ཞུ་ཅེས་ཨིན། དེ་ཙོགས་མ་ནེ་སྤེ་ར་མ་ནེ་དོན་དག་མེད་ཁན་ནི་སྤེ་ར་འོ་ན་ངེ་ཞ་མི་ཌི་ཡ་པ་སྐྱོད་དེ་པླེཊ་ཕོམ་བཏང་ང་མ་མཛད་ཟེར་ཏེ་ངས་ཞུ་ཅེས་ཨིན། བདེན་པའི་ལས་ཡོད་ཙ་ནེ་མི་ཌི་ཡ་པ་དེ་རོལ་བོ་ཡོང་དགོས། མི་ཌི་ཡའི་རོལ་མ་ཆེན་མོ་ནོག། ཌེ་མོ་ཀ་རེ་སི་ནང་ང་ཏང་ཕོར་ཐ་པི་ལར་ཞུ་ནོག་ང་ཏང་། སོང་པ་སང་ངེ་ཞ་གང་ཅིག་མ་ཆེན་མོ་ཡོད་དེ་ནོག། ང་མ་རེ་བ་རག་ང་ཏང་ཚང་མ་ལོག་སྟེ་ཨི་ལ་དྭགས་སོ་མ་བ་བཞག་ཟེར་ཏེ་ཚང་མ་ལ་ཇུ་ལེ་ཐུགས་རྗེ་ཆེ། སི་སི་ས་དག་ས་ཉེ་རང་ང་ཏང་ཚང་མ་ཀ་སྐྱོད་དེ་ནོག་ཧ་ལ་ལེ། ཨིན་ན་རྣམ་རྟོག་ཆ་ཆ་སི་སྤེ་ར་གཉིས་གསུམ་ཅིག་ང་ཚོར་ཉེ་རང་སང་དེ་ནེ་ཀ་མོལ་ལག་པིན། ཅིག་པ་ཁོང་ཟེར་དེ་ནོག་ཊེམ་པོ་རེ་རི་སི་ཊྲག་ཅར་ཨིན། ཊེམ་པོ་རེ་རི་སི་ཊྲག་ཅར་འདུག་པིན་ན་ང་ཏང་ཀོན་ཀྲིཊ་ང་ཏང་ཨ་ཟུག་ང་ཏང་ཀོན་ཀྲིཊ་ང་ཏང་སི་ཊྲག་ཅར་འདུག་པིན་ན་ལ་ལེ་པི་ལར་ནང་མཉམ་པོ། གཉིས་པ་ལེ་དེ་ནེ་ཉེ་རང་མོལ་ལག་གི་ག་ང་ཏང་བི་ཨར་ཨེ་ཨ་ཟུག་ཅིག་རྩིགས་ཏེ་ན་ག་ཨ་ཟུག་ཧེ་ཌི་ན་རྩིགས་པིན་ག་ཨེས་ཊི་མེཊ་ཀོ་སི་ཊ་ཏེ་ཡང་ཁོ་ཏང་ངོ་མ་ཆོད། སོང་པ་སང་ན་མི་མང་སི་ན་རྣམ་རྟོག་ཆེ་ཆེ་ཞིག་འདུག་མི་རུག་པིན་ན་ཉེ་རང་མོལ་ལག། མ་དེའོ་ཨ་ཟུག་གི་ནོག་བསམ་ལེ་ཡ་ལེ། མི་མང་སི་ནང་ང་རྣམ་རྟོག་ཆ་ཆེ་སི་སྤེ་ར་དེ་ནང་ང་བིལ་ཀུལ་མི་རུག་སོང་བ་ལེ། ཨིན་ན་ང་སྤེ་ར་ཅིག་ཅིག་ཏེའོ་རོག་ཚང་མའི་སང་སྔུན་ལ་ཁོང་ནེ་ཟེར་ར་པིན་ཨི་ས་ཀྱད་པོ་རྒྱ་གར་པ་བཏང་སྟེ་འདུག་ཟེར་ཏེ། པྲ་མ་ཕེ་ཤི་ཡ་ང་ཏང་དེ་རིང་ཏེའོ་ཀི་ལི་ཡར་ཅོ་གོ་ཤེས་པིན་ཡོ་རྒྱ་གར་པ་བཏང་སྟེ་འདུག་ག་མི་རུག་ཟེར་ཁན་པོ། ཏེའོ་ང་ཏང་ཨི་ཀ་ནེ་ཀི་ལི་ཡར་སོང་ཨི་སྤེ་ར་འོ་རྒྱ་གར་པ་བཏང་སྟེ་མི་རུག་ཟེར་ཁན་པོ། སོང་བ་ལེ། ས་ཀྱད་པོ་ཁེ་ཏེ་ན་གེ་རེབ་ཁོ་རང་ཧེ་པོ་ཟི་ཤན་ན་འདུག། ཨོར་གེ་རེབ་ཧེ་རི་ཊན་ང་ཏང་དག་ས་ཨེས་ཌི་ཨེམ་ས་བ་རི་ཊན་བཏང་སྟེ་ནོག་སོང་བ་ལེ། རི་ཊན་ཇ་བབ་བཏང་སྟེ་ནོག་ནམ་ཨི་ཇ་བབ་པོ་དེ་རིང་སང་ཞག་པོ་བན་ཅིག་སྔུན་ལ་བཏང་སྟེ་ནོག། ཀ་ཙ་ནེ་ང་ཞེ་ཀོན་སརན་ཨེས་ཌི་ཨེམ་མ་ཌའི་རེག་ཤན་བཏང་སྐྱག་ཡོ་རི་པོརཊ་ཅོས་ཅི་འདུག་ཟེར་ཏེ། ཏེ་ཙ་ནེ་ཁོང་ནེ་པོའིནཊ་གསུམ་མི་ཀ་ཨེ་ཌྲེས་ཅོས་འདུག། ཀམ་པི་ལིཊ་ལི་པིའོར་ལི་ཀེན་ཊིན་ཀོན་ཊྲེཀ་ཨེ་ཕི་ཡ་ཨིན། ཨོར་ཨི་གྲིབ་ཁོ་རང་པར་ཊི་ཨིན་ང་ཞ་རང་ཀོན་སྟྲག་ཤན་ཅོས་ཏེ་ཨིན་ཟེར་ཏེ་ཁོང་ནེ་འདུག། སྐྱོད་པ་སང་ཏེའི་སྟིང་ནེ་ད་རེ་ཁོང་ནེ་ཏེའོ་ཟེར་ནོག་ཡོ་ང་ཞེ་ཊེམ་པོ་རེ་རི་ཨེ་ཟུག་ཨིན། ཅི་ཟེར་ན་ཁོང་ནེ་པུ་ར་ཀེམཔ་པོ་ཁོ་རང་ཊེམ་པོ་རེ་རི་ཨིན་ནོག་ཡ་ལེ། ཅི་ཟེར་ན་གྲིབ་པ་ས་ཀྱད་པོ་ང་ཞེ་ཀ་ཤ་བཏང་ཅེས་མ་ནེ་ས་ཀྱད་པོ་པྲོ་པར་ཨ་ལོཊ་མེནཊ་མ་ཅོ་ཨ་ནོག་སོང་ལེ། རེ་གུ་ལ་རའིཛ་ཅོས་ཏེ་བཏང་སྟེ་མེད་ད་ནོག། གེ་རེབ་པ་ཇེ་ནེ་ར་ལི་ཀ་རུ་ཀ་རུ་ང་ཏང་གེ་རེབ་ངོ་ཅི་ཅོ་ནོག། རོཌ་ཀོན་སྟྲག་ཤན་ནི་ལས་པིན་པ་ཁོང་ནེ་ཀ་རུ་ཀེམཔ་ཅིག་ཨེས་ཊེབ་ལིཤ་ཅོ་དང་མང་ཆེ་ཇ་ག་མང་པོའི་ཀ་ཊེམ་པོ་རེ་རི་ཡོང་ནོག། ཏེ་རོཌ་པོ་གྲུབ་པ་ཅིག་ཏེ་ཀ་ནེ་ཁོང་ཕར་དར་མུབ་ཆ་འགྲོ། ད་ང་ཞེ་ད་ཅེ་ཁོང་ན་ཏེའོ་ཟེར་པིན་ཨིན་ཤོར་ཅོ་ལ། སོང་ལེ་ཨིན་ཤོར་ཅོ་ལ། ཨིན་ཤོར་ཅོ་ལ་ཀི་ཏེའོ་ཟེར་པིན་ཀི་བའི་ཨིག་ཏ་ང་ཞ་ཨི་བའི་ཀ་ནེ་ཉེ་རང་ཀ་ནེ་ཨེ་ཕི་ཌེ་བིཊ་གོས་ས་ཉམ་པོ་ཨི་བའི་ཀ་ནེ་ངེ་ཞེ་ཀ་ནེ་ང་ཞ་ཨེགས་པེན་ཌི་ཅར་ང་ཏང་ཨིན་ཀར་ཆ་ཀ་ནེ་ང་ཏང་ཏེ་བུག་སི་རི་ཀོཌ་གུན་ནང་ང་ཞེ་གོས་ས་ཟེར་ནོག། ཏེ་སྟིང་ནེ་གེ་རེབ་ཧེ་ཀ་མན་ཌར་རེ་ད་རེ་ཏེའོ་ཨེ་ཤོ་རེནས་ཏང་ཀི་ཁོང་ནེ་ཏེ་ཀ་ནེ་ཏེ་བ་ནི་ཡ་ཀེན་ཊིན་བོ་ད་ཁོང་ནེ་བེ་སི་ཡང་ཏེའོ་ཊེམ་པོ་རེ་རི་ཨིན་པིན་ང་ཞེ་ཨི་ཀ་ནེ་ཁྱེར་རད་ལོ། ཨེག་ཛིས་ཊིང་བོ་ཁོང་དག་ས་ང་ཏང་རྩིག་ཁན་བོ་ཁོང་ནེ་སི་མེནཊ་སི་ཊོར་ཅོ་ཅེས་སི་ཕི་ཡ་ང་ཞེ་ཡུས་ཅོ་ཅེས་ཟེར་ཏེ་ཁོང་ནེ་ལོ། སོང་ལེ། སོང་པ་སང་བ་ཀི་ཁོང་ནེ་ལོ་ཕ་ལོར་སི་ཁོ་རང་ངུན་ཡང་ཅོས་ཏེ་འདུག། རེ་བན་ཌི་ཝེ་ལོབ་མེནཊ་ཨེཀ་ཊི་ཧི་སབ་བི་ཀ་ཁོང་ནེ་ཀོན་སྟྲག་ཤན་བོ་ནང་ཁུག་ག་ཟེག་ཤིག་སྐུམས་ཏེ་ཅོ་གོ་ཤེས་ཡོད་ཀྱག། སོང་པ་སང་ཏེའོ་ཁོང་ནེ་ཨེག་རི་ཅོས་ཌིས་མེན་ཊལ་ཅོ་གོ་ཤེས་ཡོད་ན་ང་ཞེ་ཌིས་མེན་ཊལ་ནང་ཅོ་ཨིན་ལོ། སྐྱོད་པ་སང་མ་གར་ང་ཞེ་ཏེའོ་ཟེར་པིན། ངེ་ཞེ་པོ་ངེ་ཞེ་རང་ཡུ་སེཇ་སི་ཕི་ཡ་ཨིན་ན་ཅི་ཟད་ནང་ཟད་མ་གར་བ་ནི་ཡ་ཀེན་ཊིན་བོ་ཕི་ལ་ཧལ་ཅིག་རྣམ་རྟོག་ཡོད་དེ་ནོག། ཅི་ཇོ་བི་ཧོ་ང་ཞེ་ཏེའོ་བེ་སི་ཡང་ཙ་ཡིག་ཤིག་ཏེ་བའི་ཀ་ནེ་བ་ནི་ཡ་བོ་ནང་ཁུག་ཅིག་ཡོད་ནང་འགྲིག་དེ་ནོག། ངེ་ཞེ་ནང་ཁུག་གི་ཇ་ག་ཞིག་ནང་ཁྱེར་ཀ་ཀ་ནེ་ངེ་ཞེ་རང་ཀེན་ཊིན་པར་པོས་སི་ཕི་ཡ་ཡུས་ཆད། ཨི་བའི་ཀ་ནེ་མང་ཆེ་ཏེའོ་འདུག་པིན་ཐེ་ཚོམ་དེ་ཡག་ང་གོ་མེ་ཀ་མི་ཀ་ནེ་མི་མང་སེ་ཞུ་བ་ཕུལ་ཏེ་ཡོད་པིན་ཀི། ཨི་བའི་གེ་རེབ་པང་ནེ་ཨི་ཀེན་ཊིན་བའི་སྒོ་ཕི་ལོག་ག་ཕིང་འདུག། འོ་ཏེའོ་ཕིང་ན་ཁོང་ནེ་ཏེ་སི་ཨེས་ཊི་རེཊ་སང་ཙུག་ཅིག་རིན་ཆེ་རེ་ཡོང་བ་ཀྱག། མ་གར་ཇེ་ནེ་རལ་སི་ཊོར་གུན་སང་རེཊ་པོ་ཉུང་རེ་ཡོང་འདུག། ཏེ་ནེ་ངེ་ཁོ་རེ་ང་ཏང་ཚོང་པ་འོ་ན་ཏེ་ཀ་ནེ་ཅ་ལག་གུན་འདི་མ་མི་རུག། ཚང་མ་ཏེ་ཀེན་ཊིན་བའི་ཀ་ཆ་རུག། ཏེ་ཕི་ཡ་ཡུ་ཀེན་ཊིན་བོ་སི་རིབ་གེ་རེབ་ཧེ་ཀེན་ཊིན་ཨིན་ན་ཁོ་རང་ངུན་ནེ་ནང་ཁུག་ཨེག་སེས་ཡོང་གོས་ཟེར་པ་སང་ཏེ་དུ་ནི་ལམ་བོ་བན་ཅོ་ཅུག་ཟེར་ཏེ་ཁོང་ནེ་ཕི་ལོག་ག་ཤ་ཊར་བོ་བན་ཅོ་ཅུག་ཟེར་ལེ། སོང་པ་སང་ང་ཞེ་ཏེའོ་ཟེར་པིན་ཏེའོ་བན་ཅོ་ཟེར་པ་ཏེའོ་ཏེ་ཡ་ཁོང་ནེ་བན་ཅོ་ཟེར་པིན། ད་དག་ས་ཁོང་ནེ་ དེ་ནང་ནས་ཡང་ང་ཏང་ལམ་ཅིག་ཙོགས་ཤིག་འགྲུལ་ལམ་ཅིག་ཙོགས་ཤིག་ཡོད་ཏིག་འདུག་ག་ནང་ནས་མི་ཡིན་སོང་སྟེ་ཤད་ཉོ་འགྲོ་ཧོལ་སེལ་ཙོགས་ཤིག་ག་ཁྱོང་བ་འགྲོ་ཙེ་ཞིག་ཁེ་མོ་ཆ་འགྲོ། ང་ཏི་ཚོང་པ་མང་པོ་ནོག་ག་འོ་ནས་ཞག་དང་གྲོད་པ་སྐང་ནོག་ང་ཏང་ཧ་ཏི་རིག་པས་ཏེ་དེ་འོ་ན་ཉོག་དྲ་ལེབ་ཅེས་ཡོད་ན་ང་དེ་འོ་ཟེར་སྤིན་གི་ཡུ་ཨི་མི་ཌི་ཡེཊ་ལི་ཀ་ནས་ཉེ་རང་བན་ཅོས། ཨོར་ཡུ་ཉེ་རང་ཨེ་ཛ་སི་མེན་སི་ཊོར་ཅིག་ཅོ་ན་ཧྲུལ་ན་ཧྲུལ་ཉེ་ཞ་རང་ཀེན་ཊིན་པོ་ཉེ་ཞ་རང་པར་པོས་སི་ཕི་ཡ་རྒྱབ་ཅིག་ག་ཁྱེར་ཟེར་ཏེ་ཡོད་པིན། དེའང་ཁོང་ནས་ཨེག་རི་ཅོས་ཏེ་ནོག་ཡ་ལེ། སོང་པ་སང་པིའོར་ལི་ལེནཌ་ནེ་ཅར་བོ་ཅེནཇ་མ་ཆ་ནོག། ལེནཌ་བོ་སུའང་ཨེ་ལི་ནེཊ་མ་ཆ་ནོག། སུའང་བཏང་སྟེ་ཡོད་དེ་མ་ནོག། ཡོ་གེ་རེ་ཕེ་ལ་ག་ཡོད་དེ་ནོག། ཨོར་གེ་རེ་ཕའང་པོ་ཟི་ཤན་ལྟ་སྟེ་ཡོད་དེ་ནོག། སིརིབ་གེ་རེ་ཕ་ཨེ་ལོཊ་མེནཊ་བཏང་སྟེ་མེད་ད་ནོག། བ་ཀི་ཁལ་ཙེ་པ་ཡུལ་པའོ་ནས་ད་རེ་དེ་ག་དེའོ་ལོ་ང་ཞ་ཨི་ཚང་མ་ན་མཉམ་པོ་ཅང་མེད། ང་ཞའང་རྒྱུས་ཡོད་ཨི་ཚང་མ་མན། མ་གར་ང་ཞའི་དེའོ་ཟེར་ཏེན་པིན་ལོ། ཀི་ཨི་བེ་ནང་ཀུ་ག་ཌི་མ་ཀེ་ཤན་ཅིག་སོང་སྟེ་གེ་རེ་ཕེ་ལ་ག་ཐེ་བ་ཡོད་ཁན་བོ་ང་ཞ་ཡུལ་པ་ལོག་སྟེ་ཐོབ་དགོས། ཇེ་ནེ་རལ་པབ་ལིག་ཨིན་ཊེ་རེསྚ་སི་ཕི་ཡ་ལོ། ཅི་ཟེར་ན་ང་ཏང་ཁལ་ཙེ་སབ་ཌི་བི་ཞན་ཧེཌ་ཀོ་ཊར་ནོག། ཨི་ཀ་ཇ་ག་ང་ཏང་ཧོས་དོམ་མ་མང་པོ་ཡོད་དེ་ནོག། དེ་ཇ་ག་ཉུང་ཆ་རུག་ཟེར་པ་སང་ང་ཏང་དེ་ཇ་ག་ག་ནས་མང་ཉུང་ཅིག་ང་ཏང་ལོག་སྟེ་ཐོབ་ཅེས་འདུག་ཟེར་ནོག་ཡ་ལེ། སོང་པ་སང་ཨིན་ཊོ་ཊལ་ངས་དེ་ན་ཞུ་ཡ་ས་ཀྱད་པོ་100% གེ་རེ་ཕེ་ཟེར་ཁན་བོ་ཨོན་རི་ཀོཌ་ང་ཏང་ལ་ཡོད་དེ་ནོག། རེ་བི་ནིའུ་རི་ཀོཌ་ད་རུང་ཨེག་སི་ཊ੍རེཀ་ཅོ་ན་རྒྱལ་ཟེར་ཏེ་ངས་ཚང་མ་ཞུ་ཡ་ལེ། སུ་ག་ད་ཐེ་ཚོམ་ཞུ་ན་སོང་པ་རེ་བི་ནིའུ་ང་ཏང་ལ་ཡོད་དེ་ནོག་པ་ལེ། རེ་བི་ནིའུ་པེ་པར་ང་ཏང་ཟེར་ནོག་པ། ཨོར་གེ་རེ་ཕེ་པོ་ཟི་ཤན་སར་ཊི་ཕའིཌ་ཁོའི་ཨོ་ཕི་ཤལ་ལེ་ཊར་རི་ཀ་བཏང་སྟེ་ཀྱག་ཡོ་ང་ཞ་རང་པར་པོས་སི་ཕི་ཡ་ཨིན་ཟེར་ཏེ། སོང་པ་སང་ཨི་སང་མ་ང་ཏང་ཀི་ལེ་རི་ཊི་ཞིག་མ་ནི་ཡོད་མེད་ཀྱག། དེ་ནས་གེ་རེ་ཕེ་ཨི་ཙོགས་བ་ནི་ཡ་སི་ཊོར་ནི་ཉེ་རང་གཟིགས་ཏེ་འགྲོ། ང་ཏང་ཨི་གུ་ཕུག་སི་ཏེ་གང་ཡོད་སོང་ལེ། དག་ས་ང་ཏང་གུ་ཕུག་སི་ཏེ་ག་ང་ཏང་ཞག་དང་ང་ཏང་སོ་ཉེ་ཞ་ཏེ་གུན་ངུ་ན་ང་ཏང་ཏེ་ཨའི་ཨེས་ཨོ་ཕིས་ཅིག་ཙ་ནས་ཙ་ཡིག་ཞིག་ང་ཏང་གུ་ཕུག་ས་མ་ལེབ་བ་ཏེ་HDFC བེངཀ་གི་ATM ཅིག་ཡོད། ཏེ་དུན་བེ་ག་ཀེན་ཊིན་ཡོད་བ་ནི་ཡ་ཀེན་ཊིན། ཏེ་མ་ནི་མ་ནི་སྔུན་ཅིག་ན་ཕ་ལ་ཡོད་པིན། སོང་ལེ། ཏེ་ག་འདུག་སྟེ་ང་ཏང་ཅ་ལག་ཉོ་ནོག། ང་ཏང་ཅ་འཐུང་ནོག། ཏེ་ག་མ་ལབ་ཏེ་ཁོང་ན་ལྟ་ཏེ་མེད་ཀྱག་པ། སོང་ལེ། ཏེ་ན་ཙོགས་ང་ཏང་སྤི་ཏུ་ག་ཡོད། སོང་པ་སང་ཨི་ཙོགས་བ་ནི་ཡ་ཀེན་ཊིན་ང་ཏང་ཨར་མི་ཀེམ་གུན་ན་མཉམ་པོ་སྔུན་ལ་འགྲུལ་ལེན་ཡོད་དེ་ནོག། སྔུན་ལ་ཚིར་ཀ་ཡོད་དེ་ནོག། དེ་རིང་ང་ཏང་ཅོ་ཁན་ཅིག་ནི་ཨིན་མ་ནོག། 21 ཡརས་ཆ་ཅན་ལོ་ཁོ་ཨི་ཀ་འདུག་སྟེ་ལེ། 21 སཱལ་ཆ་ཅན་ལོ། སོང་པ་སང་21 སཱལ་ཚུགས་པ་ཏེ་ནེ་ཅི་ཅོ་ཀྱག་ཁོང་ནི། སོང་པ་སང་21 སཱལ་ཚུགས་པ་ཨི་སི་ཊོར་བེ་ཀ་མི་མང་ས་ཏེ་ང་ཏང་དེ་རིང་གང་ནེ་ཁ་ནེ་ཐད་པ་རན་པ་ཟེར་ར་ཏེ་ཙ་ནེ་ཁོང་ན་ཨི་ཏུ་མ་འོས་ཀྱག། སོང་པ་སང་དེ་རིང་རང་ཨི་ནང་ང་ཨི་སྤེ་ར་བོ་ཅི་ཕེ་ཁྱོངས་ཏེ། སོང་པ་སང་ཨི་ཚང་མ་ཁོང་ནེ་པོ་ལི་ཊི་ཀལ་ཨེ་ཇེན་ཌ་བོ་ལེ་ཇི་ཊི་མེཊ་ཅོ་ཅེས་སི་བརྩོན་འགྲུས་མཛད་འདུག། ཨོར་ཏེ་ཙོགས་ཆ་གོ་ཤེས་མ་ནོག། རེ་བི་ནིའུ་རི་ཀོཌ་པོ་ང་ཏང་ལ་ཡོད་དེ་ནོག། ཨོ་ཕི་ཤལ་ལི་ཀ་འདུག་སྟེ་ནོག། ཁལ་ཙེ་SDM ཡོད་ཀྱག་བའི་སབ་ཁལ་ཙེ་ཏེ་སིལ་དར་ཡོད་ཀྱག། སོང་པ་སང་ཁོང་ནེ་ཀ་ནེ་ང་ཏང་ཅི་ཚང་མ་ཨིན་ཕོར་མེ་ཤན་ཨེགས་ཊ੍རེཀ་ཅོ་ཉན་ཅེས་ནོག་ཡ་ལེ་ཀ་ས། ཡང་སི་ས་ཉེ་རང་མོལ་ཏེ་མི་ཌི་ཡ་པའང་ཨིན་ཝེསི་ཊི་གེ་ཊིབ་ཇར་ནལ་ལིསྚ་ཙོགས་སོང་། ཉེ་རང་ཤད་ཁྱེད་ནེ་འགྲོ་ལ་དྭགས་སི་མི་ཌི་ཡ་མ་ལི་མི་ཊེཌ་ཅིག་ནོག། མ་ཚང་མའི་ནང་ཨོར་ག་ནའི་ཟེ་ཤན་རེ་རེ་ནང་རེ་རེ་གཉིས་གཉིས་ཟེར་ཀ་ང་ཞ་རང་ཉན་ཁན་མོ་ཅོས་ཏེ་ནོག་ཡ། མ་ཨི་སྤེ་ར་འུ་ཡ་ང་ཏང་སོ་ཤལ་མི་ཌི་ཡ་གི་ཏེ་སོང་། ཏེ་ནེ་ཉེ་རང་རང་སྐྱོང་ཚོགས་པའི་ས་ཀྱད་དེ་བདག་པོ་ཁོ་རང་ནོག། ཏེ་ནེ་ཉེ་རང་སི་ཊེཊ་མེནཊ་ཅིག་བཏང་སྟེ་ཨི་ཟུག་ཞིག་ནོག་ཨི་ཟུག་ཞིག་སྔར་ལ་མོལ་པིན་ན་ཏེ་ནེ་ཨི་འུ་ཡ་ཨི་ཙམ་ཞིག་ཕལ་ཆེར་མེད་པིན་མ་ལེ། བའི་སབ་ཨི་ཟུག་ནོག་སབ་ལེ་ཡ་ལེ། ང་ཞའི་སི་ཊེཊ་མེནཊ་ཀ་ཀ་གོ་ཤེས་ཏེ་ཀ་བཏང་སྐྱག། ཡ་ལེ། སོང་ཨ་ལེ། ཡུ་པབ་ལིག་ཨི་ཤུ་ཨོ་མ་ང་དེ་བས་ངེ་ཞ་ཡོང་དགོས་པ་ང་ཞའི་ཀ་ཏི་ཡ་ལ། སོང་ཨ་ལེ། ངེ་ཞའང་རྒྱབ་ཅིག་ཉོག་པའི་ཆ་རུག་ཟེར་ར་ཅིག། སོ་ཤལ་མི་ཌི་ཡ་ཀ་ཡོང་སོ་ཤལ་མི་ཌི་ཡ་ཀ་མན་པ་སོ་ཤལ་མི་ཌི་ཡ་ཀ་སོ་ཤལ་མི་ཌི་ཡ་ཀ་ཡོང་སྟེ་ཏེ་ནེ་མི་ཌི་ཡ་ཀ་ཡོང་སོང་ཨ་ལེ། ཡོང་བ་ཅིག་ངེ་ཞའང་ང་ཞའི་ཀ་ཡོང་སྟངས་པས་ན་ཅི་འདུག་ཟེར་ཏེ་སོང་ཨ་ལེ། སོང་པ་སང་ངེ་ཞའང་ང་ཞའི་ཀ་ཡོང་སྟེ་མ་ནེ་ཏི་ཡ་མ་ཟ་ད་ནོག་པ། ང་ཞ་རང་ཧི་སབ་བེ་ཀ་ང་ཞའི་ཨོ་ཕི་ཤལ་ཀེ་པེ་སི་ཊི་ན་ད་ཧར་མི་ཞིག་གི་ཐད་པ་རན་པ་ཟེར་ཁན་ཚང་མ་ང་ཞའི་པེ་རེ་སི་ན་ཡོང་སྟེ་ང་ཞའི་སྤེ་ར་ཟེར་རན་འདུག་ག་ན་ཏེ་ཞག་དང་ཁོང་ནེ་དོན་དག་མེད་ཁན་ནི་སྤེ་ར་རིག་ཟེར་འདུག། ཏེ་ནེ་ང་ཞ་ལས་པོ་མ་ཅོ་ཁོང་ན་ཏེ་ཙོགས་སྤེ་ར་འོ་ན་ཇ་བབ་བཏང་ཅེས་སྤེ་ན་ཆག། ང་ཞའི་ཀ་ཅིག་མང་པོ་ཡོད་ཀྱག་པ་ལེ། ཉིས་ཀའི་སའིཌ་ནེ་ཡོང་ན་མ་ལྡེ་རིག་སོང་སྟེ་ནོག་པ་ལེ། བར་རེ་ཆ་ལེན་ཇེས་མི་ཌི་ཡ་ན་ཀུག་ཞིག་ཆ་འདུག་ཟེར་ལ་མང་ཆེ་ཨོ་ཕི་ཤལ་སི་གུན་ན་ཨི་ཟུག་གོ་མི་ཌི་ཡ་སི་ཊེཊ་མེནཊ་བཏང་ཅེས་སི་ཨ་ལའུཌ་མི་རུག་ལེ། ཏེ་ན་ངའི་སི་ཊོ་རི་ཀམ་པི་ལིཊ་ཆ་ཉན་ན་མི་རུག། ཏེ་ནེ་ངའི་སི་ཊོ་རི་བང་ལེཊ་སོང་སྟེ་ནོག་ལེ། ཀ་བོ་ཁེ་ཏེ་ན་ང་ཡ་པབ་ལིཤ་ཅོ་ཅེས་སི་ང་ཡང་ཊའིམ་ཕྲེམ་ཅིག་ཡོད་ཀྱག་ཡ་ལེ། ཏེ་ན་ང་དག་ས་ཨོ་ཕི་ཤལ་གུན་ན་ཇེ་སེ་ཉེ་རང་ཞུ་ཡ་ར་ཁ་ལ་ལེ་མི་མང་པོ་ཞིག་ང་ཏང་ཉམ་ཆུང་ངལ་བ་ཅན་རིགས་སོ་ཀྱག་ཀ་བོ་ན་མི་ཇེ་སེ་ཨོ་པོ་ཟི་ཤན་པར་ཊི་ཡང་ཨེ་ལི་གེ་ཤན་དང་འགྲོ་རུ་ལིང་པར་ཊི་ཡང་ཨེ་ལི་གེ་ཤན་དང་ཉེ་རང་CEC་དེ་དཔོན་བཞུགས་ཏེ་ནོག་ཧ་ལ་ལེ། ཏེ་ཀ་ཉེ་ཞའི་ཕྱོགས་ནེ་ཙམ་ཞིག་ཨི་ཙོགས་ཡོང་ཅེས་མ་ན་ལེ་དག་ས་རུ་མར་ཉེ་ཞའི་མོལ་ལ་རག་པ་དག་ས་ཏེ་ཙོགས་སེ་ཀ་ཅེག་ཨེན་བེ་ལེན་སི་བོར་ཅེས་སང་ཙམ་ཞིག་ཁག་ཅན་ནེ་ནོག་ལེ། གཉིས་པ་ཨོ་ཕི་ཤལ་གུན་ལ་སི་ཊེཊ་མེནཊ་བཏང་ཅེས་སི་ཙམ་ཞིག་ཆུར་བཏང་དགོས་ཤེས་ནོག་ལེ། ཅི་ཟེར་ན་མང་པོ་སི་ཊྲ་གལ་མི་ཌི་ཡ་ཏེ་བ་ཆ་འདུག། ང་ཡ་བཏང་ཉན་ཅེས་མེད། ང་ཡ་བྲི་དགོས་ཤེས་ཟེར་ན་ཏེ་ན་ངའི་སི་ཊོ་རི་པོ་ཁོ་རང་ཚར་འདུག་ལེ། ཊའིམ་ཕྲེམ་མང་ཚར་འདུག། ཏེ་ན་ང་ཡ་ཉིས་ཀའི་པགས་ཟེར་ནོག་པ་ལེ། ཏེ་བང་ཐོབ་མ་ཐོབ་པ་སང་སི་ཊོ་རི་བེ་ལེན་སི་མ་ནེ་ཆ་མི་རུག་ལེ། མི་ཌི་ཡ་ཧ་མེ་ཤ་སི་ཊྲེ་ཊེ་ཇི་ཨིན་ན་ཅོས་ཏེ་ནེ་བེ་ལེན་སི་སི་ཊོ་རི་ཅ་ཧེ་ཨོ་པོ་ཟི་ཤན་ཨིན་འགྲོ་ཅ་ཧེ་རུ་ལིང་པར་ཊི་ཨིན་འགྲོ། རུ་ལིང་པར་ཊི་ནེ་དག་ས་ཏེ་མ་ཀམ་སི་ཊེཊ་མེནཊ་ཡོངས་ཏེ། ང་ཏང་རུ་མར་ང་ཏང་རག་ཉན་ཅེས་མ་ནེ་མེད་ཀྱག་ཡ་ལེ། ང་ཅོ་མ་ན་སོང་པ་སང་གཅིག་རུ་མར་ནོག། གཉིས་པ་ཕེ་བི་རི་ཀེ་ཊེཌ་ཝིལ་ཕུ་ལི་རུ་མར་ཅོ་ནོག། སོང་ལེ། ཏེའང་ང་ཏང་ཧ་གོ་ཅེས་མེད་ཀྱག། སོང་ལེ། སོང་པ་སང་ང་ཞེ་ཏེའོ་ཟ་ནོག་བའི། དེ་རིང་རེ་རེ་ཀ་ཁ་ཅིག་ག་ཅང་ལས་འདུག་མི་རུག། ཞག་དང་དོན་དག་མེད་ཁན་ནི་སྤེ་ར་རིགས་རིགས་ཏེ་ཁྱོངས་ཏེ་པྲེ་སི་ཀོན་ཕ་རེན་སི་དང་སོང་ལེ། ད་སུ་ཨ་ཏེ་ཙོགས་ལ་ཇ་བབ་ཏང་ཆེན་ནོག་ཅོ་མ་ན་ལེ། ང་ཏང་དེ་རིང་པུ་ར་ལ་དྭགས་ཌིས་ཊྲིག་གི་སྤྱིད་ཁུར་ཏེ་ང་ཞེ་ལས་ཅོ་ནོག། སོང་པ་སང་ང་ཞེ་ལ་ཀུ་བ་མ་སྤྱིད་མང་པོ་ཡོད་ཀྱག་པ་ལེ། སོང་པ་སང་ང་ཞ་རང་ངི་ཀོན་སི་ཊྲག་ཊིབ་ལས་ཀའོ་ཅོ་ཉན་ཅེས་ཤོ་ཏེའོ་ང་ཞེ་ཅོ་ནོག། ཧ་ཨི་ཙོགས་སྤེ་ར་འོ་ནེ་ན་ང་ཞེ་ཇེ་ནེ་རལ་ཀའུན་སིལ་ང་ཞེ་ངའི་ཊའིམ་མེ་ཀ་ང་ཞེ་ཊའིམ་མེ་ཀ་ལའིབ་ཊེ་ལི་ཀཱསྚ་ཅོས་པིན། ད་གི་ཨི་ཙོགས་རྙོག་དྲ་ཡོད་ན་ཇེ་ནེ་རལ་ཀའུན་སིལ་ལི་ན་ཌི་བེཊ་ཅོས་ལའིབ་ཊེ་ལི་ཀཱསྚ་བོར་པིན་ང་ཞེ། སོང་ལེ། བ་ཀི་དོན་དག་མེད་ཁན་ནི་སྤེ་ར་ཟེར་ཁན་གུན་ཚང་མའི་ཀ་ང་ཞེ་ཀ་ཟུག་གི་ཆེག་ཅོ་འདུག། སོང་ལེ། ཏེ་ཚང་མ་ང་ཞེ་ཇ་བབ་ཏང་ཅེས་སི་ངའི་ས་མ་རག་རེ་ལེ་ཝན་ཊ་མ་ནོག། བ་ཀི་ཇེ་སེ་ང་ཏང་ཞག་ས་ཀའུན་སིལ་ལི་སི་ཨི་ཨོ་ནོག། ཌི་སི་ཡ་ལེ། ཁོ་ཌི་སི་ཡང་ནོག། ཀའུན་སིལ་ལི་སི་ཨི་ཨོ་ནོག། ལེནཌ་ཀ་སི་ཊོ་ཌི་ཡན་བོ་ཁོང་ནོག། སོང་པ་སང་ལེནཌ་ཀ་སི་ཊོ་ཌི་ཡན་བོ་ཌི་སི་ནོག་པ། དེ་རིང་དེ་རིང་ཀ་དེ་རིང་ཁོང་ནེ་ཀའུན་སིལ་ལ་ཉམ་པོ་ཉམ་པོ་ཌི་སི་ཀ་ཨེ་ལི་གེ་ཤན་ཏང་སྟེ་ནོག་པ་ལེ། ཨེཌ་མི་ནི་སི་ཊྲེ་ཊིབ་ཌི་པཱརཊ་མེནཊ་ལ་ཨེ་ལི་གེ་ཤན་ཏང་སྟེ་ནོག་པ། ཀའུན་སིལ་ལི་ས་ཀྱད་པོ་དེ་རིང་ངས་ཏང་ནང་བཀྲ་ཤིས་རྒྱལ་མཚན་ནི་སའིན་ཅོ་མ་ནོག་པ། དེ་རིང་ཀའུན་སིལ་ལི་སི་ཨི་ཨོ་ཌི་སི་སའིན་ཅོ་ནོག་པ། ཨིས་ཀ་མ་ལབ་རྒྱ་གར་པ་ཏང་སྟེ་ཡོད་ན་ཁོང་ནེ་ཌི་སི་ཡ་བི་ལེམ་ཏང་སྟེ་ནོག་པ། སོང་ལེ། ཨའི་ཌི་ཡ་ལི་ཨི་བེ་ཀ་ཌི་སི་སབ་ནང་ང་ཞེ་ཀོན་སལ་ཊ་ཏེ་ཨི་ཀ་ཨེཕ་ཨའི་ཨར་ལོན་ཆ་རུག་ཡོང་ཅེ་མ་ལ། ང་ཞེ་སྤིན་ཀམ་ཌའུན་ཡོང་ཅེ་མ་ལ། ཏེ་ཙོགས་ང་ཏང་ཕི་ལ་ཧལ་ཅིག་མ་ཅོ་ཅོ་ཅེའང་མ་ནོག། ཏེ་མ་ནེ་ཀའུན་སིལ་ལི་སི་ཨི་ཨོ་ཌི་སི་ཞིག་ཨའི་ཨེ་ཨེས་ཨོ་ཕི་སར་རི་སི་པོན་སི་བལ་མི་ཞིག་ཡིན་ནོག་པ། དེ་རིང་ཁོ་ཨི་ཀ་ཉལ་ཀལ་ཏང་སྟེ་ནོག་པ། དེ་རིང་ས་ཀྱད་ཨེ་ལོཊ་མེནཊ་ནེ་ཀ་ཕའི་ནལ་སའིན་སུ་ཅོ་རུག་ལེ། ཌི་སི་ཅོ་མི་རུག། སོང་པ་སང་ཊེག་ནི་ཀལ་ལི་རྒྱ་གར་པ་ཏང་སྟེ་འདུག་ཟེར་ར་ན་ཁོང་ནེ་ཌི་སི་ཡ་ཉལ་ཀལ་ཏང་སྟེ་ནོག། འོ་ཌི་སི་ན་ཉམ་པོ་ཙམ་ཞིག་ང་ཏང་རེ་བི་ནིའུ་ཨོ་ཕི་ཤལ་ཡོད། གྲའུནཌ་ཀ་ཨེས་ཌི་ཨེམ་ཏེ་སིལ་དར་པ་ཊ་ཝ་རི་ཏེ་ཚང་མ་ཁོང་ནེ་ཉལ་ཀལ་ཏང་སྟེ་ནོག། ཨིན་ན་ཙོགས་དོན་དག་མེད་ཁན་ཟེར་རིན་འདུག་པ་སང་ཡུ་ཊི་ན་ཉམ་པོ་དེ་རིང་ས་ཀྱད་དེ་རྙོག་དྲ་ཕིངས་ཏེ་ཡོད་ཡོང་ནི། སོང་ལེ། དེ་རིང་ཁོང་ནེ་སྤེ་ར་ཆེན་མོ་ཏང་ནོག། དེ་རིང་ལ་དྭགས་ཟེར་ན་ང་ས་ཀྱད་དེ་རྙོག་དྲ་ཕིང་བཅུག་ཁན་གུན་ཁོ་རང་འོ་ཨི་ཙོགས་ལ་དོན་དག་མེད་ཁན་ནི་སྤེ་ར་དོན་དག་མེད་ཁན་ནི་ཇ་གི་ག་ཏང་འདུག་སྟེ་ཡོད་པ་སང་ང་ཏང་ཨི་ཙོགས་སོང་སྟེ་ནི། དེ་རིང་ཁོང་ནེ་ངེ་ཞེ་དེ་རིང་ཏི་བ་ཅོ་ཟད་སོང་ལེ། དེ་རིང་ཚུགས་པ་ང་ཞེ་མ་ཟེར་སོང་། ཀོང་རེས་ལ་དེ་རིང་ཏི་བ་ཅོ་ཟད་ངེ་ཞེ་སོང་ལེ། ཌེ་བི་ལོབ་མེནཊ་ཨ་ཐོ་རི་ཊི་ནང་ཁུག་ག་ཁ་རུ་ནེ་ཏང་སྟེ་ད་རུ་ཚུགས་པ་ས་ཀྱད་པོ་ཨེལ་ཇི་ཨར་ཏོད་ཟེར་ཏེ་ངེ་ཞེ་བྲིས་ཏེ་ཏང་སྟེ་མེད་ད། ཏེ་ཟ་ན་ངེ་ཞེ་ཀུན་སོང་ལེ། པུ་རུཕ་ཡོད་ངེ་ལ་ལྟན་རྒྱུ། སུའི་སའིན་ཅོས་ཏེ་ཏེའང་ང་ལྟན་རྒྱུ། སོང་ལེ། ང་ཞེ་མ་ཞེས་པིན་ཏེ་ཚང་མ། སོང་ལེ། ད་རུང་ཏེ་ཕའིལ་བོ་ང་རིཌ་ཅོ་ཨིན་འགྲོ། སོང་ལེ། ཕའི་ནལ་སའིན་བོ་ངེ་ཡིན་ནོག་སི་ཨེ་སི་མ་ཏང་ཡོད་ལེ། ཀར་གིལ་ལ་ཏེ་ན་འོ་སའིན་ཅོས་ཏེ་གེ་ཛེཊ་ནོ་ཊི་ཕའི་སོང་སྟེ། དེ་རིང་ད་རུ་ནེ་ཏང་སྟེ་ཁ་རུ་ཚུགས་པ་པུ་ར་ས་ཀྱད་པོ་ང་ཏང་ཌེ་བི་ལོབ་མེནཊ་ཨ་ཐོ་རི་ཊི་ཅོས་ཏེ་ཨེལ་ཇི་ས་བ་ཏོད་ཟེར་ཏེ་ཀོང་རེས་པ་ནེ་བྲིས་ཏེ་ཏང་སྟེ་སའིན་ཅོས་ཏེ། སོང་ལེ། སོང་པ་སང་ཏེའོ་ངེ་ཞེ་རྒྱུས་ཅོ་ཟ་སུའི་སའིན་ཅོས་ཏོག་ཟེར་ཏེ། ཌེ་བི་ལོབ་མེནཊ་ཨ་ཐོ་རི་ཊི་ན་ས་ཀྱད་ཏོང་ཟེར་ཏེ་སུའི་ཟེར་ཏེ་འདུག་ཟེར་ཏེ་ཏེ་ཟེར་དང་ཁོང་ནི་ཀ་ནེ། སོང་ལེ། ཌེ་བི་ལོབ་མེནཊ་ཨ་ཐོ་རི་ཊི་ཏེ་ཟེར་ན་ཊུ་རི་ཛམ་ཌེ་བི་ལོབ་མེནཊ་ཨ་ཐོ་རི་ཊི་ཟེར་ཏེ་ནོག། མ་ནོག་མ་ནོག། ཌེ་བི་ལོབ་མེནཊ་ཨ་ཐོ་རི་ཊི་ང་ཏང་ཇམ་མུ་ཌེ་བི་ལོབ་མེནཊ་ཇེ་ཌི་ཨེ་ཙོགས་པོ་ལ། ཨ་ཆ་ཆ། སོང་ལེ། ཌེ་བི་ལོབ་མེནཊ་ཨ་ཐོ་རི་ཊི་ཨེཀྚ་ཡོད་ཀྱག། ཏེ་ནང་ཁོ་ཇེ་ཌི་ཨེ་ནོག་སིམ་པལ་ཡ་ལེ་ཉེ་ར། ལྡི་ལི་ཡ་ཌི་ཌི་ཨེ་ནོག། སོང་པ་སང་ཏེ་ནང་ཁུག་ག་ཌེ་བི་ལོབ་མེནཊ་ཨ་ཐོ་རི་ཊི་ནང་ཁུག་ག་ཏེའོ་ནོག་གི། དེ་རིང་ས་ཀྱད་པོ་ཀའུན་སིལ་ལེ་ནོག་པ་ས། སོང་ལེ། དེ་རིང་ཀའུན་སིལ་ལེ་སེག་ཤན་42ནང་ང་ཀི་ལི་ཡར་ཀཊ་ཟེར་ནོག་ས་ཀྱད་པོ land transferred to Hill Council, state land ནང་། སོང་ལེ། ཅི་ཚང་མ་ང་ཏི་ལ་ག་ཊྲན་སི་ཕར་ཡོད་ཀྱག་པ། སོང་པ་དེ་རིང་ང་ཏང་ཅི་ཞིག་ཅོ་དང་ང་ཏང་ཀོན་སལ་ཊ་ཅོས་ཏེ་ཅོས་ཟེར་ནོག་པ། ད་དང་ཁོང་ནེ་ཏེའོ་ཅོས་ཀྱག Development Authority Act generally Development Authority གྱུར་ར་ནོག་ཧར་ཇ་ག། ཇམ་མུ་ཇམ་མུ་ཌེ་བི་ལོབ་མེནཊ་ཨ་ཐོ་རི་ཊི་ཡོད་ཀྱག། ལྡི་ལི་ལྡི་ལི་ཌེ་བི་ལོབ་མེནཊ་ཨ་ཐོ་རི་ཊི་ཡོད་ཀྱག། ཏེ་ན་ཙོགས་ལ་ལེ་ཡ་ལེ་ཌེ་བི་ལོབ་མེནཊ་ཨ་ཐོ་རི་ཊི་ཅོ་ཅེས་ཅོས་ཀྱག་ཀ་ན་ཌེ་བི་ལོབ་མེནཊ་ཨེཀྚ་ཏེ་ཧི་སབ་བེ་ཀ། ད་ངེ་ཞེ་ཌེ་བི་ལོབ་མེནཊ་ཨེཀྚ་པོ་གཟིགས། ཏེ་ནང་ཁུག་ག་ཅི་པ་ཝར་འདུག་ཅི་འདུག་ཟེར་ཏེ་ལེ། ཏེ་ཌེ་བི་ལོབ་མེནཊ་ཨ་ཐོ་རི་ཊི་ནང་ད་ཀའུན་སིལ་ས་ཀྱད་པོ་ཇེ་ནེ་རལ་ལི་སི་ཊེཊ་གོ་ཝར་མེནཊ་ནེ་ཏང་ནོག་པ། སི་ཊེཊ་གོ་ཝར་མེནཊ་ནེ་ཨ་ཐོ་རི་ཊི་ཡ་ལེནཌ་ཊྲན་སི་ཕར་ཅོ་ནོག། ད་ཨི་ནང་ཁུག་ག་ས་ཀྱད་པོ་བདག་པོ་ཀའུན་སིལ་སོང་པ་ཀའུན་སིལ་ལེ་ལེནཌ་པོ་ཊྲན་སི་ཕར་ཅོ་དགོས་པ་ཌེ་བི་ལོབ་མེནཊ་ཨ་ཐོ་རི་ཊི་ནང་། སོང་པ་སང་ཀའུན་སིལ་ལེ་ལ་ག་ཏེ་ས་ཀྱད་པོ་ཅོ་ཟེར་ར་ལ་ད་ཏེ་བའི་ཀ་ནེ་རྒྱ་ལ་རྒྱ་ལ་ད་ཝིང་གུན་ཀའུན་རེ་ལེ་ཝེནཊ་མི་གུན་ཡོད། ཏེ་ཚང་མའི་ཀ་ནེ་རེ་ཀོ་མེན་ཌེ་ཤན་ཅོས་ཀྱག་སའིན་ཅོས་ཀྱག་ཡུལ་ལྟད་ནང་འགྲིག་ཟེར་ཏེ། འོ་ཏེ་ནང་ང་ལྟད་ནང་འགྲིག་ཟེར་ཁན་ཅིག་ཅིག་ཀོང་རེས་སི་ཡོད་དེ་མེད་དེ་པོསྚ་ཏེ་ཀ་འདུག་ཁན་ཅིག་ཅིག་ཡིན་ནོག། སོང་ལེ། ཁོང་ནེ་ཡང་སའིན་ཅོས་ཏེ་ཡོད་ཀྱག། དེ་རིང་ཏེ་ནེ་ཉེ་རང་ཟེར་པེ་ཉེ་རང་ཧ་མ་གོ་བ་ཅོས་ཏེ་ཨིན་པིན་ན་ཏེ་སའིན་པོ། སོང་ལེ། དེ་རིང་ཁོང་ནེ་སའིན་ཅོས་ཏེ་པུ་ར་ད་ཏེ་ཨི་ལྟད་དེ་ཁ་རུ་ནེ་ཏང་སྟེ་ད་རུ་ཚུགས་པ་ཏོང་། དེ་རིང་ཁ་རུ་ནེ་ཏང་སྟེ་ད་རུ་ཚུགས་པ་ས་ཀྱད་དེ་རྙོག་དྲ་བིང་ཡད་ན་ཁོང་ནེ་བཞག་སྟེ། སོང་ལེ། དེ་རིང་དེ་ཚང་མ་ང་ཞེ་ནན་ཏེ་ནོ་ལེན་ནང་དེ་འོན་རྙོག་དྲ་མེད་མཁན་ཅོ་ནང་ཁོང་ནས་གལ་ཏི་འོན་ཚང་མ་ང་ཞ་དྲང་པོ་ཅོ་ཅེས་ཟེར་ན་ཆ་རུ། སྐྱོད་པ་སང་དེ་བོ་གཟིགས་རྟོག་མཛད་ངེ་ཞེ་སོང་བ་ལེ། ཀ་ས་ཀ་ལེ། དེ་ནས་ཟེར་ལེན་པོ་བིན་སེ་ཐུགས་བན་ཅིག་གི་སྐྱོད་ད་ཀ་ལེ། ཡང་དག་ས་ཀ་ལེ་མོལ་མཁན་ཚོགས་པ་མི་ཌི་ཡ་སི་མ་ཏི་ཀ་ཁྱེར་ན་ཡིན་ན་རོལ་མང་སེ་ཁོ་མ་ཅོ་ནང་ཡིན་ནང་སོ་ཤལ་མི་ཌི་ཡ་ཀ་ཡོང་དེ་ན་ཚོགས་ལ་ཁྱེར་ན་དག་ས་ཨ་ཀ་ཡུལ་པའང་ནས་མོལ་འདུག་གི་ང་ཅེ་ཏུས་ཏུས་སི་ཀ་ཁྱེར་ན་དེ་ནས་ཡུལ་ཕུལ་པིན་དེ་ནས་བར་བར་ཡིན་ནང་སུ་ཡང་ཉན་ཐག་མ་ས་ཨི་བོ་གོར་ཇིས་སྐྱོད་ཅ་སི། ཅི་རྒྱུ་མཚན་ཡོད་ཆོག་ག་ལེ། ཅི་ཞུ་ན་ཨི་ཙོགས་གལ་ཏེ་ཅི་དོན་སེ་སེ་ཏཱས་པོ་ཨི་ཙམ་ལྷ་མོ་ཞིག་ཡོད་པིན་ན་ནི་ཨི་སྐོར་ལ་ཙ་པིག་ཞིག། ནི་ཡུ་ངས་དག་ས་ཟེར་ཏེ་ཡ་ལེ་སྔུན་ལ་ཡ་ལེ་ཨི་ཙོགས་ལ་ང་ད་དོན་དག་མེད་མཁན་ནི་སྤེ་ར་ཟེར་རིན་ཆ་རུ་ཁོང་ཅི་མ་ལ་ལེ་ག་ག་ཙོགས་སྤེ་ར་ང་ཅེ་ཀའུན་ཊར་ཅོན་འདུག་སོང་ལེ། དང་དང་བཙུགས་པ་ང་ཅེ་དང་ཨི་ཟེར་མ་མ་ཡུལ་པ་ཡུལ་པའི་དོན་ང་དེ་རིང་གོ་མ་ཚོར་ཟེར་ར་ལ་སབ་ལེ། ངས་ད་རེ་ཨ་ནེ་ཀ་ཟེར་པིན། སོང་ལེ། ཁོང་ནས་ངའི་ཀ་ང་རང་ཨི་ཏུ་རག་སོང་ལེ། ང་ཨི་དེ་ཙ་ནས་ཨི་ཀ་ཁལ་ཆེ་ཊུར་ལ་ཡོང་ཐུབ་པིན་ཡ་ལེ། ཊུར་ལ་ཡོང་ཙ་ནས་ཨི་ཀ་ཁོང་ནས་ང་ད་ཁག་ཁུར་གུན་ཡོང་ཡོངས་ཏེ་དེའོ་ལོ་དེ་ཙ་ནས་ཨ་ཀ་ཀན་ཊིན་ཅིག་འདུག། འོ་ཨི་ཀན་ཊིན་བོ་ནང་ང་ཅ་ལག་གུན་ཁེ་མོ་ཡོང་འདུག། ད་ཁོ་ part of the army contract ཆ་ཅིག་རེ་ཊ་པོ་ཅིག་ཁེ་མོ་ཡོང་ཀྱག་ཡ་ལེ། དེ་ནས་དེ་བས་ན་ང་གལ་ཏེ་མདུན་ལ་ཤ་ཊར་ཕིང་ན་དེ་ནས་མི་ཚང་མས་ཁེ་མོ་ཨལ་ཏས་ཏེ་དེ་ཀ་ནས་ཉོ་ཅེས་འདུག། དེ་ནས་ང་ཏང་ང་ཕི་ལོག་ནང་ཁོ་སི་པེ་རེ་ཊ་སོ་སོ་ཡོང་བ་ཀྱག་པ། དེ་ནས་ཕི་ལོག་ང་ཏང་ཧ་ཊི་ཨ་ཟུག་གྲོ་སི་རི་ཤོབ་ང་ཏང་ཨི་ན་ཟུག་གི་ཧ་ཊི་ཚོང་པ་མ་མང་པོ་ཀྱག་གང་ནས་ང་ཏང་གྲོ་སི་རི་ཧ་ཊི་དང་དེ་འོ་ན་དེ་ཐེ་ཚོམ་འདུག་པིན་ཏེ་ང་ཞེ་ག་ཉོ་མཁན་ཅིག་མ་ནི་མི་ཡོང་ལེ་ཟེར་ཏེ་ཁ་ཅིག་ག་ཞག་ག་མང་པོ་སེལ་ཆ་ན་ཀི་མོ་500 600 700 པྲོ་ཕིཊ་ཆ་ནོག། དེ་ཙོགས་སེལ་རིག་མ་ནི་བ་ཟར་ནང་ཁོ་མང་པོ་ཡོད་མེད་ཀྱག། གཞུང་ང་ཡོད་མཁན་ནང་ན་ཁ་ཅིག་ག་ཡོད་འགྲོ་རྒྱུག་ཁ་གྲག་མེད་ཀྱག། དེ་ནས་དེ་ཙོགས་ཚང་མས་ཀྱང་ཉོག་ཏ་ལེབ་ཅེས་འདུག་ཟེར་ར་ཅིག། དེ་ནས་ཅི་ཅོ་ཟེར་པ་སང་ཇུ་ཇུ་དེ་མདུན་ལ་ཤ་ཊར་ཕིང་མ་བཅུག་ལོ། ངའི་ཀ་དེ་ན་མ་ནི་མ་འོངས་ལེ། ང་ཨོན་སྤོཊ་བི་ཟིཊ་ཅོས་པིན། ཏེ་སིལ་དར་ས་བང་ཡོད་པིན། ཨེས་ཌི་ཨེམ་ས་བང་ཡོད་པིན། ཨོ་ང་ཨོ་ཕི་ཤལ་པུ་ར་ཡོད་པིན་ཊུར་ལ་ཡིན་པོ། ང་དེ་ནས་ཀ་འགགས་འགགས་ཏེ་སྟིང་ནས་ང་ཞེ་ལྟས་པ་སང་མདུན་ལ་ཕིང་ཅེས་སེ་ང་ཏང་ཨ་ཟུག་པི་ལན་འདུག་པིན་ཁོང་ནས། སོང་པ་སང་ང་ཞེ་དེ་ཤ་ཊར་བོ་ཚང་མ་བན་ཅོ་བཅུག་སོང་། སོང་པ་སང་དེ་ན་མ་ནི་ཡང་དེ་ཌི་མ་ཀེ་ཤན་ཅོས་ཨའོ་ཅོས་དེ་ཙོགས་ཟེར་ཏེ་སྤེ་ར་མ་ནི་མ་འོང་ཟེར་ལེ། ཀའོ་དེ་རིང་ཡོང་དེ་རིང་ཡོང་ཨ་ཅིག་ངས་དེ་ནས་ཀ་ཨེས་ཌི་ཨེམ་ཨང་ཏང་ཌའི་རེག་ཤན་ཏེ་སིལ་དར་ཨང་ཌའི་རེག་ཤན་ཏང་ཨི་ཝན་ང་ཏང་གྷི་རེ་ཕེ་ཀོ་མན་ཌར་ཨང་ཏང་ཁོ་ཡང་ལོ་ཌི་མ་ཀེ་ཤན་ཅོན་ལོ་སོང་བ་ལེ། འོ་དེ་སྟིང་ནས་སྐོར་ལམ་ཅིག་ཡང་ཡོད་པིན་ལོ། དེ་སྐོར་ལམ་བོའང་ང་ཏང་ཁོ་ནས་ཕིངས་ཏེ་ཏང་ལོ་སོང་བ་ལེ། ཨི་ཝན་ང་ཏང་ང་དང་ཨེ་ཏེ་མི་ཡོང་ནི་ཨ་སི་ལི་ཀུ་ཅོ་ཏེའོ་ཏང་གོ་ཤེས་འདུག་པིན། མདུན་བེ་ཀ་མ་ནེའོ་ཞིག་ཏེ་འདུག་མཆོད་རྟེན་བོ་སོང་བ་ལེ། མཆོད་རྟེན་བོ་ཞིག་གསོབ་ཅོས་ཟེར་ཏེ་ཀུ་ཅེག་ཏང་སྤིན་ན་དོན་དག་ཅན་ནས་ཀུ་ཅེག་སོང་། ཏེ་བ་མ་ནེ་ནང་རྟགས་མ་ལྟ་སོང་བ་ལེ། སོང་པ་སང་ང་ཞེ་དེ་རིང་མཆོད་རྟེན་བོའང་གྷི་རེ་ཕ་ཟེར་ཏེ་རི་སོར་ཅོས་ཟེར་ཏེ་ཁོ་ནས་ཏེའང་ཅོན་ལོ། སོང་པ་སང་ཇེ་ནེ་ར་ལི་དེ་ཙམ་ཨི་ཤུ་ཞིག་མི་རུག་ཡ་ལེ། བ་ཀི་ངས་ཏེའོ་ཟེར་ཏེ་མན་ཀི་ཨི་ནང་ཀུ་མི་ཌི་ཡའི་རོལ་པུ་ར་མ་ཅོས་ཟེར་ཏེ། ངས་ཏེའོ་ཟེར་ཏེ་ཀི་སི་རིབ་མི་ཌི་ཡ་བདེན་པའི་ངེ་ཞ་ཨེག་ཊིབ་ལི་ལག་ཤོར་ངེ་ཞ་རི་སོར་སིས་མེད་ད་ནང་དག་ས་མུ་རུག་ས་བའི་ཞུ་བ་ཙོགས་ལ་ཀམ་རི་སོར་སིས་སི་ཀ་ངེ་ཞ་ལག་ཤོར་ནོག། འོར་ཇེ་ནེ་ར་ལི་པབ་ལིག་གི་དོན་ས་དེ་རིང་ངེ་ཞ་བརྒྱུད་དེ་མི་ཌི་ཡ་བརྒྱུད་དེ་མི་མང་སི་ཀ་ང་ཞ་ཙོགས་སོང་ནི་ཀ་ལེབ་བ་ནོག། སྤེ་ར་མང་པོ་ཐོ་ད་ནོག། བར་ངས་ཅ་ལག་ཁ་ཅིག་ཏེའོ་ཟེར་ར་བར་བར་རེ་ག་ཡོང་ཅེས་མ་ན་ང་ད་ཝིལ་ཕུ་ལི་ཅོ་མ་ནོག་པ་ཡ་ལེ། ནང་མེད་ཆ་ནོག། སོང་པ་སང་ཅིག་ཨིན་ཝེསི་ཊི་གེ་ཊིབ་ཇར་ནལ་ལི་ཛམ་རིག་ཡང་པར་རིག་ག་ཨིན་ན་ཟུག་གི་ཟད་བཏང་དགོས་ཤེས་ཙོགས་ཤིག་ཡང་མཐོང་འདུག་ཡ་ལེ། པར་རེ་ཅ་ལེ་ང་ཞེ་ཡང་སྤེ་ར་ཟེར་མཁན་ནུ་ནང་ག་ལ་ཆ་འགྲོ། པར་རེ་ང་ཞེ་ཡང་མང་པོ་ང་ཏང་ཀླེམ་ཅོ་ནོག། ང་ཞེ་ཡུ་ཅོས་པིན་ནའོ་ཅོས་པིན་ཟེར་ཏེ། སོང་པ་སང་ཨོལ་ཨེན་བའི་ཨེན་ལཱརཇ་ཅེ་ཙ་ན་ང་ཞེ་100%་དང་པོ་མ་ཟེར་པི་ཨི་སོ་སའི་ཊི་ན་ཨི་ལ་དྭགས་སི་ནང་ཀོ་ཅི་ཊྲན་སི་ཕོར་མེ་ཤན་ཅིག་ཁྱོང་ཟེར་ར་ནང་ངེ་ཞེ་ཐུ་རུ་མ་རིག་རྒྱུ་ཆ་ཅེས་ནོག། ཨོར་པབ་ལིག་གི་ཕི་ཡ་ངེ་ས་མ་ལག་དེ་རིང་རེ་རེ་ཀ་མི་ཌི་ཡ་པང་མ་རེ་ལེ་ཝན་ཆེན་མོ་ཅིག་ཅིག་སོང་ཏེ་ནོག་པ། དེ་རིང་ཅི་ཞིག་ཟེར་ར་ནང་ཀམ་པི་ལེན་ཇེ་ནེ་ར་ལི་པར་ཡ་ངེ་ཀ་ལེ་བ་མེད་འགྲོ། ཁོང་ནེ་ཀ་ལེ་བ་མེད་འགྲོ། ཡ་གཞན་མེ་ཀ་ལེ་བ་མེད་འགྲོ། དོན་ངེ་ཞེ་ཐུ་རུ་100%་ཨེག་དམ་ཨེག་སེས་སོང་སྟེ་ཚང་མ་ཨེ་ཝེ་ལེ་བལ་ཆ་ནོག་ཡ་ལེ། སོང་པ་སང་དེ་ན་ཞུ་ཅེས་ཡིན། དེ་ནས་ང་པུ་ར་རེ་བ་རག་ཡང་སྐྱབས་འཇུག་པའི་ཀ་ངས་དེ་ན་ཞུ་ཅེས་ཡིན། ད་དག་ས་ང་ཏང་དེ་ཧོལ་སེལ་ལི་ས་མན་བོར་ཁན་ནི་མི་གི་རི་བི་མི་ནོག། ཨ་ཡ་ཁོ་རང་ཕི་ལོག་པ་ལ་ལེག་ནོག་དེ་སྐོར་ལ་ཟེར། གི་རི་བི་ཀོན་ཊྲེཀ་སའིན་འདུག་པ་སབ་ལེ། ཁོ་རང་དེ་ལ་ལ་ས་མན་བོར་ཁན་བ་ལ་ལེ། ཨོ་ལེ་ཨོ་ལེ། དེ་གི་རི་བི་སི་ཊབ་ནོག་ཨ་ལེ། གི་རི་བི་སི་ཊབ་མ་ནོག། གི་རི་བི་ཀན་ཊིན་བོ་ཀོན་ཊྲེཀ་ག་ཏང་ཀྱག་ཡ་ལེ། ཨོ་ཡུ་དེ་རིང་ཏང་ཁན་ཅིག་མ་ནོག་པ། ཨོ་ལེ། ཁོ་19་ཙམ་ཁོ་ཏག་རི་བན་21་སལ་ཆ་རུག་པ་ཡ་ལེ། ཁོ་21་སལ་ནེ་ཕར་ལ་ཁོ་པུ་ར་ཨེག་རི་མེནཊ་ཏང་ཛ་ཀ། ཧར་ཨེག་རི་མེནཊ་ཁོང་ནེ་1་སལ་ལེ་སྟིང་ནེ་རི་ནིའུ་ཅོ་རུག། སོང་པ་སང་ཀན་ཊིན་ཀོན་ཊྲེཀ་ཆ་ལོ་གི་རི་པ་ནེ། སོང་ལེ་གི་རི་པ་ཀན་ཊིན་ཅིག་ཁྲིད་དེ་ཀ་རི་རུ་ལེན། སོང་པ་སང་ཁོ་ནེ་ཁོ་རང་ངུ་ནི་དེ་ན་ལེ་བར་མང་པོ་འདུག་བ་ཅིག་དེ་ཀན་ཊིན་བོ་ཁྲོ་ལེན། དེ་རིང་དེ་རིང་ཅོ་ཁན་ཅིག་ནི་ཡིན་མ་ནོག། 21་ཡརས་ནེ་ཕར་ལ་པུ་ར་ཀོན་ཊྲེཀ་འདུག། ད་ལོའང་ཁོ་ལོ་གཅིག་གི་ཕི་མ་ནེ་ཀོན་ཊྲེཀ་གི་རིབ་སའིན་མ་ཅོ། གཞན་ང་ཏང་ཏེའོ་ཅོས་ཏེ་ཇེ་སེ་ཁལ་ཅར་འོ་དུ་ན་ཐོ་རེ་ང་ཏི་མི་གུན་པར་ཊི་སི་པེཊ་ཅོ་གོ་ཤེས་ནོག། ཨི་ཙོགས་ཀེན་ཊིན་གུན་ནི་ཕི་ཡ་ལེ། དང་ཉེ་རག་སེ་ན་ནོག་ང་ཞེ་སིང་གེ་ལ་ལོག་ན་ག་ཉེ་རག་སེ་ན་དར་ས་པྲོ་ཇེཀ་ཡོ་ཇག་ཟེར་ན་ཡོད་དེ་ནོག། ཡོ་ཇག་མ་ཉམ་པོ་ཡོ་ཇག་གི་པར་མ་ནེནཊ་ཨིས་ཊེབ་ལིཤ་མེནཊ་ཉེ་རག་སེ་ག་ཅོ་ཅེན། སོང་པ་སང་ཏེ་ན་ང་ཞེ་གི་རིབ་ན་ཉམ་པོ་ཀོན་ཊྲེཀ་སའིན་ཡོད་ལེ། འོ་ཏེ་ན་ང་བིལ་ཀུལ་ཀི་ལི་ཡར་ཀཊ་བྲིས་ཏེ་ཡོད་གི་རིབ་ཀ་ནེ་རི་ཊརན་གི་ཏེ་ན་ང་བ་ནི་ཡ་སི་ཊོར་བོ་ལོ་ཀལ་ལ་ཏང་ཟེར་ཏེ། སོང་ལེ། ཏེ་ཙོགས་ང་ཏང་ཨི་ཀང་ཅོ་ངན་ཅེས་ནོག། ཏེ་ཙོགས་ཞལ་ཏ་རིག་སལ་པིན་ན་ཐིག་གི་ནོག་ཟེར་ཡ་ལེ། ཏེ་ཙོགས་ཞལ་ཏ་མ་ཏང་ང་དོན་དག་མེད་ཁན་ནི་སྤེ་ར་མོལ་ལེན་འདུག་ག་ན་ཏེ་བའི་ཀ་ནེ་ངས་བསམ་མ་རག་ངེ་ཞག་གོ་ཆོད་ཟེར་ཅེས་མ་ནོག་བསམ་མ་རག་ཡ་ལེ། ཨ་སི་ལི་ཇེ་ནུ་ཨིན་ཨེ་ཌྲེས་སོང་། ཧ་ལེ། ལོ་24་ཁོ་རང་རང་ཐོབ་ཁན། བའི་སབ་ང་ཏང་མི་གུན་པར་ཊི་སི་པེཊ་ཅོ་གོས་པ། སོང་ལེ། པར་ཊི་སི་པེཊ་ཅོ་གོས། ང་ཏང་ཏེ་ཙོགས་སེ་ཞུ་བ་ཕུལ་གོས། སོང་ལེ། ད་དག་ས་ཁོའི་ལ་ཀ་ཅི་ན་མ་ན་ཁོ་21་སལ་ནེ་པ་ད་རེ་ངེ་རང་གཟིགས་ཏེ་ནོག་ཚང་མ་ཤེས་ས་མི་རོག་པ། ཏེ་ཀ་ལོ་ཀལ་ཚང་མ་ཤེས་འདུག་པ། སོང་པ་སང་ལོ་ཀལ་གུན་ཡང་ལོ་ང་ཞང་ཁྱེད་རང་ཡང་པོ་ཅང་མི་རག་ལོ། སོང་པ་སང་ཁོའི་ཨེག་རི་མེནཊ་འདུག་པུ་ར་ཡོང་ཅེས་མ་ན་ལེ། 21་ཡརས་ཁོའི་ཨེག་རི་མེནཊ་པུ་ར་ལྟན་པ། སོང་པ་སང་ཡོང་ཅེས་ཅན་ནི་དུས་གུན་ནི་ནང་ང་ང་ཏང་ཕྲུ་གུ་ང་ཏང་ཨི་ཙོགས་ཡུལ་པ་ནང་ངའི་ཁ་ལེ་ན་འོ་ཨི་ཙོགས་ཀོན་ཊྲེཀ་ན་པར་ཊི་སི་པེཊ་ཅོ་གོས་ས་ནོག། གཞན་ནིའུ་ཨིས་ཊེབ་ལིཤ་མེནཊ་དང་ཡོ་ཇག་གི་ང་ཏང་དག་ས་ཉེ་རག་སེ་ག་ཅོ་ནོ་དེ་ལེ། ཏེ་ན་ངས་ཉེ་རང་འོ་ན་ཨེག་རི་མེནཊ་ལྟན་ནེ་ང་ཞེ་དང་དང་ཨེག་རི་མེནཊ་སའིན་ཅོས་ཏེ་དེ་ལེ། ཏེ་ན་ང་ཞེ་པིའོར་ལི་བ་ནི་ཡ་སི་ཊོར་བོ་ལོ་ཀལ་ལ་ཨེག་སེས་ཏང་གོས་སེན་ཟེར་ཏེ། དག་སི་སི་ཊྲག་ཅར་ཅོ་ཁན་བོའི་ཁོ་ཨེས་ཊི་མེཊ་ཁོ་དག་ས་ཉེ་རང་དུན་ལ་སྟན་མ་ཡིན་ན་ལ། ད་ཏིང་ཅིན་ཉེ་རང་ཁོ་ཧེ་མ་ཅོག་ན་ཡུ་ང་ཞེ་རང་སི་ཊྲག་ཅར་ང་ཞེ་རང་ཅོས་པིན་ཟེར་ཏེ་ཏེ་ཨེས་ཊི་མེཊ་པོ་ ཨོལ་རེ་ཌི་SDMA ལ་ག་ཏེ་སིལ་དར་ལ་ག་ཏང་སེ་འདུག་ཡ་ལེ། ང་ཞ་རང་ཅོས་ཏེ་ཟེར་ཏེ། སོང་ལེ། ངས་ཟེར་ཏེ་ནོག་ཨེགས་པེན་ཌི་ཅར་ཅོ་ཁན་ནི་རི་ཀོཌ་པོ་ང་ཏོང་ཟེར་ནོག། ད་ཨེགས་པེན་ཌི་ཅར་ཅོ་ཁན་པོ་ཁོ་ནི་ཏང་ཟེར་ནོག། མེད་ན་ངས་ཟེར་ཏེ་ནོག་ང་ཨེ་ཕི་ཌེ་བིཊ་ཏོང་། ཨོན་རི་ཀོཌ། སོང་ལེ། སོང་པ་སང་བ་ཀི་ཁོ་ནི་ཏེའོ་ཟེར་ནོག་ཡུ་ཊེམ་པོ་ར་རི་བེ་སིས་ཉེ་རང་ཐོ་རེ་ཤིག་ཟེར་ན་ཐོ་རེ་གང་ཤིག་ཡིན་ཟེར་ནོག། སོང་ལེ། སོང་པ་སང་ང་ཏང་མེན་པར་པས་པོ་ནོག་ཀི་ཨི་ས་ཀྱད་པོ་གཞན་མ་ཏང་སྟེ་འདུག་ག་གཞན་མ་ཏང་སྟེ་མི་རུག་ཟེར་ཁན་པོ། ཏེའོ་དེ་རིང་ཀི་ལི་ཡར་སོང་སྟེ་ནོག་ཨི་ས་ཀྱད་པོ་གཞན་མ་ཏང་སྟེ་མི་རུག་ཟེར་ཏེ། སོང་ལེ། ད་རང་རྒྱལ་ཏང་སྟེ་གཞན་མ་ཏང་སྟེ་འདུག་རང་ཟེར་རིན་འདུག་ན་ནི་མ་ནི་མ་ཡིན་ཏེ་ནི་ཡོང་ཅེས་མ་ན། སོང་པ་སང་རེ་ཝེ་ནིའུ་ན་ནི་མ་ནི་ཀི་ལི་ཡར་ཀཊ་འདུག་ཨི་ས་ཀྱད་པོ་མི་རུག་ཟེར་ཏེ། གེ་རེ་པང་ལེ་ཟེར་ནོག་ཨི་ས་ཀྱད་པོ་ངའི་ཡིན། ངའི་ཨི་ཀ་ནེ་ཨེ་ཕི་ཌེ་བིཊ་ཡོད། ངའི་ཨི་ནང་ང་ཅི་ཚང་མ་སབ་མིཊ་ཅོས་ཏེ་ཡོད་ཟེར་ཏེ། སོང་པ་སང་ཡང་ཏེ་ཨི་སང་མ་ང་ཏེ་ནེ་ཡང་ཨེགས་པི་ལེ་ནེ་ཤན་ཅིག་ང་ཏང་ལ་ཅི་ཡོད་ཀྱག་རེ་ཝེ་ནིའུ་རི་ཀོཌ་པོ་པོག་ཏང་ལ་ཡ་ལེ། རང་སྐྱོང་ཚོགས་པའི་ནང་ཁོ་ཙམ་ཞིག་ལ་ཁུངས་སུ་ཡོད་ཁན་ནི་དཔོན་པོ་གུན་ལ་ངེ་ཞེ་ཟེར་ན་ཀི་ང་ཏང་སུ་ཞིག་མི་ཌི་ཡ་པ་ཞིག་ག་ཅི་འོ་ཤེས་ཟེར་ན་དུ་ངེ་ཞེ་སལ་ཟེར་ཁན་སུ་ཅི་ཟེར་ན་ང་ཞ་ཏེ་སིལ་དར་ག་ཆ་ན་ང་ཡང་གེན་ན་ཨོར་ཌར་མེད་ཟེར་ཁན་ཅིག་ཞུ་རུ། མ་ཏེའོ་ངས་ད་རེ་ཏེའོ་ཞུ་ཅེན་པིན་པ་སབ་ལེ་ཡ་ལེ། DC རེ་ལེ་ཝེནཊ་ནོག་ཡ་ལེ། ཀའུན་སིལ་ལི་ CEO ནོག། DC སང་མ་ན་མི་ཌི་ཡ་ཨིན་ཊར་ཨེག་ཤན་མ་ན་ཏང་རུག་ལེ། མ་ན་ཀམ་མེད། 10་ལེབ་ཏེ་ཐེངས་10་ལོགས་སེ་ཏང་སེ། ངེ་ཞ་ཐུགས་ཁུར་མི་འདུག་ལ་ང་ཞ་པ་ཏང་ངས་ད་སྔ་ལ་ཞུ་མི་ན་ལི་མི་ཊེཌ་རི་སོར་སི་མ་ཨོ་ཕི་སར་རེ་རེ་མགོ་རེ་རེ་ཡ་ད་སི་ཊེཊ་མེནཊ་ཆུང་རེ་རེ་ཀྱང་ཉི་མ་ཚེ་རེ་སྲུང་དགོས་ད་ནི་དེ་ཡང་ང་ཞེ་པའང་མ་ཁག་སྤེག་ཅར་དགོས་ལེ་གན་ཊ་2-3་གསུམ་སྲུང་ ཅ་ལོ་ངས་དེ་ཨིན་ཤོར་ཆོན་ཡ་ལེ་ཀི་DC ཡ་ང་ཏང་ཟེར་ཨིན་ཀའུན་སིལ་ལི་CEO ནོག། Media briefing time to time ཆ་དགོས་ཟེར་ཏེ་ང་ཏང་དེ་ཟེར་ ཡ། मैं अपने आप को हाईलाइट नहीं करना चाहता हूँ, वो उस पोजीशन पे है नहीं ना, आपको तो करना ही पड़ेगा ना। बिल्कुल, बिल्कुल। प्रोग्रेस क्या हो रहा है, आप वो तो करना पड़ेगा, कोई रिस्पॉन्सिबिलिटी ना यार। कुछ ऐसा सोशल सर्विस तो नहीं कर रहे ना। बिल्कुल, बिल्कुल। तो उनको आना ही पड़ेगा। ལམ་ཕོགས་10་ལེབ་ཏེ་ནེ་10་མ་ཐུག་ག་ནི་ཁོང་ཨ་ཅི་ནང་ལེགས་ལེགས་བལ་གི་བིའུ་རོ་ཡོང་བིའུ་རོ་ཅིབ་ནེ་ཕ་ལ་ཡོངས་ཏེ་ཏེ་ནང་ཨིན་ཊར་བིའུ་མ་ཏང་ཡིན། ཐིག་ཐིག་དང་ཏེ་བོ་ང་ཏང་ཟེར་ཡ་ལེ་ཏེ་བོ་ང་ཏང་ཨིན་ཤོར་ཆོག། ཏང་ཚང་མ་ལ་ཇུ་ལེ། ཏེ་ནེ་དང་ཨིན་ན་ཟུག་ང་དག་ས་སི་སི་སྐུ་མདུན་ནི་ཁལ་ཙེ་ཡི་ས་ཀྱད་པའི་སྐོར་བེ་ཀ་ཅི་ཡོད་ཕྱི་སལ་ནང་སལ་ཁལ་ཙེ་གོ་བ་ནང་ཁལ་ཙེ་ཡ་ཀ་ཡུལ་མི་ནང་ཁལ་ཙེ་ཡུཐ་ནང་ཏེ་ནེ་ཌི་པཱརޓ་མེནཊ་ནི་རེ་ཝེ་ནིའུ་ཌི་པཱརޓ་མེནཊ་ནི་སུ་ཚང་མ་ལེ་ཨེ་སི་ཨར་ན་ཏང་སྐན་ཅིག་ཚང་མ་ཡོངས་ཏེ་ང་ཏང་ཚང་མའི་མདུན་ལ་ཀི་ལི་ཡར་ཀཊ་ཅོ་བ་མཛད། དམིགས་བསལ་ལི་ཨི་ཨི་ཤུ་བོ་མི་མང་སི་ནང་ཁྱེར་ར་ལ་ངེ་ཅག་མི་ཌི་ཡ་པ་ལྷན་རྒྱས་ལེ་ན་ཨི་ཀ་ཡང་སྐྱར་རི་སྐྱོད་དེ་མི་མང་སི་ཐེ་ཚོམ་གུན་སེལ་ཅུག་ག་ལ་ངེ་ཅག་ཚང་མ་དམིགས་སྙིང་ཨིན་ནོག། ངེ་ཅག་ཚང་མ་ཨི་ཀ་སྐྱོད་དེ་ག་སི་སི་སྐུ་མདུན་ནི་ཞལ་ཏ་ཨི་ཀ་བོར་ར་མཛད་དེ་མི་མང་སི་ནང་ངེ་ཅག་ཚང་མ་ཁྱེར་ཅེས་ལ་མི་མང་སི་ཐེ་ཚོམ་གུན་སེལ་ཅུག་ཅེས་ལ་ངེ་ཅག་ཚང་མ་ལ་སྙིང་ཐག་པ་ནེ་ཐུགས་རྗེ་ཆེ། གཉིས་པ་བོ་ངས་ཡུ་ཟེར་ཅེས་མེད་པིན། མ་དང་ས་སྤོ་ལི་ཀའུན་སི་ལར་རིས་ཏེ་ནེ་ཁལ་ཙེ་ཀའུན་སི་ལར་བོ་ག་རུ་ཨེལ་ཏེ་ཡོད་པིན་ན་ཧེ། ཏེ་ནེ་ཡུ་པ་ཏེ་ཡོད་ཀྱག་ག་ཧེ། ཏེ་ནེ་མང་གུའི་ཡུལ་ལི་མི་མང་གུན་ཨལ་ཅི་པ་གུན་ནུར་ལ་པ་གུན་ངེ་ཅག་ཀའུན་སི་ལར་ལ་ཙ་པིག་ཞིག་ཧ་གོ་ཅུག་གོ་ཤེས་མེན་ནོག་ཟེར་ཁན་ནི་སི་ཊའིལ་ལི་ཁོ་ཡང་ཌྲ་མེག་ཅོ་རུག་པིན་ཡ་ལེ། སོང་པ་སང་ངས་ཁ་ཏང་ཡུ་ཟེར་ཨིན། ང་ཞ་BJP ནང་ཙམ་ཞིག་འཇམ་དབྱངས་ཚེ་རིང་རྣམ་རྒྱལ་ནང་བཀྲ་ཤིས་རྒྱལ་མཚན་ནི་སྐུ་མདུན་ནི་དབུ་བཞུགས་སི་ནང་འདུག་སྟེ་ཀའུན་སི་ལར་ཚང་མའི་ལས་ཅོ་ང་ཞེ་རེ་རེ་ནང་རེ་རེ་ག་ལེ་གུན་ནི་ང་ཞ་ ཧེ་སབ་ཀི་ཏབ་ནེ་ན་ལེ་ཉེ་རི་ཀོན་སི་ཊུ་ཨེན་སི་ན་ཨ་ཅོ་ད་ཡུ་ཅོ་ད་ཉལ་བ་ཅན་ཕྱུག་པོ་ཕ་ལན་ཉོག་ཏན་A B A to Z ཅི་ལ་ཞོད་ནང་ཁོང་སུ་པར་བི་ཞན་ནི་ན་ང་ཞ་ལ་ཞོད། ཅི་ཐད་ཐད་གང་ཐད་ཐད་ཟེར་ཏེ་མི་མང་སི་སེམས་མ་ཧྲུག་ཟེར་ཏེ་བར་བར་ང་ཞ་ཁ་ཏ་ལམ་སྟོན་སལ་ལ། ཏེ་ནེ་ཅི་ཡུལ་ལི་ན་ཨི་ཤུ་ཞིག་ཡོད་ཏེ་ཨི་ཤུ་གུན་ཁྱེར་ཏེ་ཊའིམ་ཊུ་ཊའིམ་ཁོང་ངི་སི་སི་ཨི་ཤུ་རི་ལེ་ཊེཌ་ཡོད་ཁན་གུན་སི་སི་སྐུ་མདུན་ལ་ཞུ་ཡད། ཨེམ་པི་སྐུ་མདུན་ནི་རི་ལེ་ཊེཌ་ཡོད་ཁན་གུན་ཨེམ་པི་སྐུ་མདུན་ལ་ཞུ་ཡད། སྐྱོད་པ་སང་ཨི་ཁལ་ཙེ་ན་སྟངས་ན་འདུག་པོ་སྔན་ན་ཕན་ལ་བིང་ཀྱག་ལོ་20་ན་ཕན་ལ་ནོག་ཚང་མ་ལ་པ་ཏ་ནོག་དེ་རིང་ངི་ཀ་ངེ་ཞ་མི་ཌི་ཡ་པ་ལ་མང་ང་གཟིགས་སྐྱོད་ཁོང་རང་ངི་ཁ་ན་མོལ་ཁན་གུན། སྐྱོད་པ་སང་ཨི་སྤེ་རའོ་ཨི་ཤུ་ནོ་ཊིས་ན་ཡོད་པིན་མ་གར། ཁོང་ཙོགས་ལ་ཀ་དམ་ཀ་དམ་མི་ཀ་པྲེ་སི་སི་ཊེཊ་མེན་ཊ་ཏང་ཅེས་སི་དྲང་པོ་མ་ཟེར་པི་སི་སི་སྐུ་མདུན་ལ་ཊའིམ་ཐོབ་བ་མི་ནུག། དེ་རིང་མི་ལ་བིན་ཅིག་གིས་བྱང་ཐང་ང་ཆ་གོས་འདུག། ནུབ་ར་ཆ་གོས་འདུག། ཤམ་མ་ཡོང་གོས་འདུག། རྒྱ་གར་ལ་ཆ་གོས་འདུག། མ་ནི་ག་རེ་ཆ་གོས་སམ་ནུག་ལེ། དེ་རེ་དེ་ཧེ་སབ་ཅིག་ག་ཞག་མ་ཁ་ཅིག་ཧབ་ཏེ་ཅིག་ཉིས་ཤིག་ང་ཞ་ཡིན་ན་དྲང་པོ་མ་ཟེར་པི་གོར་མ་གར་གོར་ནང་ཅང་ཁོ་ཅང་གོར་ད་རུང་གོར་པི་ནང་ཅང་ཡིན་ན་ཨི་ཤུ་མེད་པིན་ལེ། ཅི་ཟེར་ན་སབ་ཀོ་པ་ཏ་ཡིན་ན་ཕྱི་གསལ་ནང་གསལ་ཡོད་ཀྱག་ཀ་ཅང་རི་བི་ནིའུ་རི་ཀོར་ཌ་ཡོད་པ་སང་ན་ར། དེ་ནེ་ནོ་སྨན་བླ་དེ་ནེ་ང་ཏང་ས་སྤོ་ལི་ཀའུན་སི་ལར་སྨན་བླ་སྐུ་མདུན་ལ་ངས་ཡུ་ཞུ་བ་ཕུལ་ཡིན། ཉེ་རང་ཨིས་ཁལ་ཙེ་ཀའུན་སི་ལར་སྐོར་ལ་ཁལ་ཙེ་ཀོན་སི་ཊི་ཅུ་ཨེན་སི་ནང་ཡོངས་ཏེ་དྲི་བ་ཅོས་ཏེ་ངས་མི་མང་གུན་ལ་ཉེ་རི་སྤ་སྤེ་སལ་ལ་སང་སྔན་ལ་ཉེ་རང་ཨིས་ཉེ་རི་ཀོན་སི་ཊི་ཅུ་ཨེན་སི་ནང་ཅི་ཅོས་ཏེ་ཡོད་ཟེར་ཁན་ནི་པྲེ་སི་སི་ཊེཊ་མེན་ཊ་ཅིག་གོ་མ་ཉེ་རི་ས་སྤོལ་ཀོན་སི་ཊི་ཅུ་ཨེན་སི་ནང་སལ་མཛད། སྐྱོད་ད་ལེ། དེ་རིང་ལི་ཀིར་ན་ཏང་སྐན་ཅིག་ཧི་མི་ཚུགས་པ་PMGYC རོཌ་ཅོས་ཏེ་ཏེ་བོ་ན་རེན་དར་མོ་དི་སྐུ་མདུན་ནི་དབུ་བཞུགས་སི་ན་སྐུ་གཤེགས་འཛིན་སྐྱོང་གཞོན་པ་རང་སྐྱོང་ཚོགས་པའི་འཛིན་སྐྱོང་སྐུ་གཤེགས་ཨ་ཞང་ཚེ་རིང་དབང་འདུས་སྐུ་མདུན་ནི་མཛད་ཁན་ནི་ངེ་ད་ང་ཏང་ཚང་མ་ཐུགས་རྒྱུས་ཟིན་ནོག། ཏེ་ནེ་ལ་ཞིག་ཅི་འགྲུལ་ལེད་ནང་མང་ཆ་འགྲིག་པོ་སྔན་མ་ཀའུན་སི་ལར་རི་མཛད་དེ་ཆ་ཁན་ནི་ཁོང་ཀའུན་སི་ལར་གྱུར་ཏེ་ལོ་གཅིག་ཡ་གཉིས་མ་ནེ་ད་རུང་མ་ཆ་ནོག། ཤོད་ད་ལེ། གསུམ་པ་བོ། ཏེ་ནེ་དེ་རིང་ཉེ་རི་ས་ན་སི་ན་ཅི་ལ་ཞིག་འགྲུལ་ལེད་ནང་། རང་སྐྱོང་ཚོགས་པའི་དབུ་བཞུགས་སི་ན་འདུག་སྟེ་བི་ཇེ་པི་སར་ཀར་རི་པེ་ནེ་ཏང་ཁན་ལ་ལ་ཚང་མ་འགྲུལ་ལིན་ཡོད། ཡང་ཉེ་རི་ཡུལ་ལི་ན་ཊ་ཝར་ཅི་ཏོང་རིག་ཅོན་ཡོད་ན་ཨེམ་པི་སྐུ་མདུན་ནི་ག་ན་ག་ན་འཛིང་མོ་བཏང་སྟེ་པར་ལི་མེན་ཊ་ངོ་ནི་ནང་ད་ལ་དྭགས་པ་ཚང་མ་གཟིགས་ཏེ་ནོག། ཏེའོ་ཏང་མ་བཏང་སྟེ་ཊ་ཝར་ཚང་མ་ཡུལ་ཡུལ་ཡུལ་གུན་ནི་ན་འགྲུབ་ཡིན་ཡོད་ན་ང་ཁྱོངས་པིན། ཁོ་ཁོ་རང་ཊ་ཝར་ཁོ་རང་སེན་ཊར་ཡིན་ནོག་ཡོང་ང་ནོག་ཟེར་རིན་ཅིག་མི་མང་གུན་ལ་མགོ་སྐོར་ཡིན་ཡོད། དེ་རིང་ཤེས་རབ་ཁལ་ཚེ་ཀའུན་སི་ལར་རི་ཀ་ཀོ་སི་ཅན་ཅོད་ན་གོ་མ་ཤེས་རབ་ཨིས་ཅོ་ཀ་ནི་བརྒྱའི་ནང་ང་25་ལས་པོ་སྟོན་ཏེ་ཀ་ནེ་ཤེས་རབ་བ་ཀོ་སི་ཅན་ཅོས། ཏེ་ནེ་ཤེས་རབ་ཨིས་ཅི་ཅོས་ཏེ་ཡོད་ཟེར་རེད་ན། ཤེས་རབ་ཨི་ཡུལ་ཚང་མའི་ནང་ཧ་ལམ་ཧ་ལམ་ཕེར་ཝེ་དར་ནང་རོཌ་ཀ་ནེག་ཊི་བི་ཊི་སོང་སྟེ་ཤེས་རབ་ཨལ་ཅི་འབྲོག་ཨིས་གངས་རིང་སི་ནང་ལམ་ཅོན་ཅིག་འབྲོག་གི་ནང་ལེ། ཨལ་ཅི་ནང་ལར་དེ་འབྲོག་གི་ནང་ལ་ཁོ་རང་ཡོང་ཅོ་འབྲོག་གཉིས་ཤོ་འབྲོག་གཉིས་ཀའི་ནང་ལམ་འགྲུལ་ལིན་ཡོད་ལེ། ཏེ་ཀ་ནེ་ཐུར་ལ་ཡོང་ན་མང་རྒྱུའི་ཨ་ཟུག་ཡོད་ལེ། ཚི་གར་ཟེར་ཅིག་ལེ། མང་རྒྱུའི་ཡུལ་སྒོམ་རྡོ་འཁོར་ཏེ་མང་རྒྱུའི་ཚི་གར་རི་འབྲོག་གི་ནང་ལམ་ཅོན་ཡོད་ལེ་ཚོ་ར། ཏེ་ཀ་ནེ་ཐུར་ལ་ཡོང་ན་ཏར་ར་ཡི་ཀ་ནེ་དག་ས་ང་ཏང་གཟིགས་སེ་ནོག། ཏར་རི་ནང་པུ་ར་ཏར་རི་ཕུ་རུ་ལམ་ཅོན་ཡོད་ལེ། ཧིབ་ཏི་ནང་གཟིགས་ན་གྲོང་པ་གསུམ་མ་ནེ་མེད་ཀ་རོ་12་སི་ཟམ་པ་བཏང་སྟེ་ཧིབ་ཏི་ཕུ་རུ་ལམ་ཁྱེར་ཡིན་ཡོད་ལེ། ཏེ་ཀ་ནེ་ཐུར་ལ་ཡོང་ན་སྐྱིན་དེ་ཡང་ལེ། སྐྱིན་དེ་ཡང་ངི་ཕུའི་ནང་ལམ་ཁྱེར་ཡིན་ཡོད་ལེ། དག་ས་བླ་མ་གུ་རུ་ལེབ་ཏོ་ཏེ་ཀ་ནེ་ཨ་གེ་ཆ་ཅེས་ཟེར་ནོག། ཏེའོ་ཀ་ནེ་ཁལ་ཙེ་ནང་ཆ་ན་ཁལ་ཙེ་འབྲོག་གི་ནང་མ་ན་མ་ན་གྲོང་པ་རེ་རེ་ལ་4་4་ཀི་ལོ་མི་ཊར་འབྲོག་གི་ཕུའི་ནང་ཁལ་ཙེ་ནང་འབྲོག་ཚང་མའི་ནང་ལས་ལེབ་ཡིན་ཡོད་ལེ། ཏེའོ་ན་རེན་དར་མོ་དི་སྐུ་མདུན་དབུ་བཞུགས་སི་ན་འཇམ་དབྱངས་ཚེ་རིང་རྣམ་རྒྱལ་དབུ་བཞུགས་སི་ན་ཤེས་རབ་ཡོད་ཡོད་པའི་ཀ་ལ་ཨི་ཚང་མ་ཅོས་ཏེ་མི་མང་གུན་ལ་ཞབས་ཏོག་འདྲོངས་སིན་ཡོད། གྲོང་པ་དགུའི་ཕི་ཡ་ཇི་ཨོ་ཊ་ཝར་ལེ། པ་རའི་ཝེཊ་ཀམ་པ་ནི་པ་གྲོང་པ་དགུ་ལ་ཆ་ནོག་ཆ་མེ་ནོག། གྲོང་པ་དགུ་ལ་ཇི་ཨོ་ཊ་ཝར་ཁྱེར་ཏེ་ཡོད་ལེ། ཟམ་པ་ཆེ་ཆུང་བཅུའི་ཀ་ལས་གྲུབ་སྟེ་ཡོད་ལེ། ནོ་ནོ་སྨན་བླ་ཉེ་རང་ཟེར་ཉན་ནེ་དང་ཟེར་ཏེ་མང་པོ་ཁ་ཤ་དེ་འདུག་ན་ཉེ་རང་ཞག་ཞིག་ས་ན་སི་མི་མང་གུན་ནི་སང་དྲི་བ་དྲི་ཅན་ཏེ་བ་སང་བ་ཀ་དེ་ཀ་ས་ན་སི་ན་འདུག་སྟེ་གོ་ཐིང་རྒུས་ཏེ་ལས་ཅོ་ན། ཏེ་ནེ་ཉེ་རང་ཕན་ཡིན་ན་བསམ་མེད་ན་སྤྱི་ཚོགས་པོ་ལ་ཕན་ཆ་འདུག། ཉེ་རང་ཁ་ཤ་དེ་འདུག་སྟེ་ཀ་དམ་ཀ་དམ་མི་ཀ་སྤྱི་ཚོགས་ལ་གནོད་ཆ་མ་ནེ་ཕན་ཆ་མི་ནུག། ཤེས་རབ་པ་གོ་ཤ་ཅོ་སང་ང་ལ་གོ་མ་ལས་ཅོས། ཏེ་ལྟིང་ན་ཤེས་རབ་པ་དྲི་བ་དྲིས་ཟེར་ཁན་བོ་ཟེར་ཤེས་ཟིན་ཡ་ལེ། ཡིན་ན་ཟུ་ངས་ཟེར་ཤེས་མེད་པིན། ཁོས་དང་ང་མིང་ན་ངའི་མིང་ཁུར་ཏེ་ཟེར་འདུག་ཡ་ལེ། ཏེ་མེད་ན་ཁལ་ཙེ་ཨི་ཤུ་པི་ཀ་ཟེར་པིན་ན་ཁྲིག་གི་ནོག་པ། ང་ཅག་ཀུ་ལི་གི་ནོག། ང་ཅག་ཀོན་སོ་ལར་ཚང་མ་ཅིག་ཅིག་ཅོས་སུ་འདུག་ནོག། མ་སྤེ་ར་རིག་བན་ཅི་ན་ཁས་པ་དུ་མ་ན་པོ། ཏེ་རེ་ཁས་པ་བོ་ལ་ཛ་པིག་ཞིག་ཉེ་རང་ནོར་ཏེ་མེད་ན་ཟེར་ཁན་བོ་ཟེར་ཏེ་མ་ནེ་གང་ཐ་ཐ་ཟེར་རིན་ཆ་རུག་པ་ལེ། ཡིན་ན་ཚག་པ་ཞུ་ཅེས་ཡིན། ཚང་མ་ལ་ཐུགས་རྗེ་ཆེ། ཏེ་ནེ་ཉེ་རང་ཡང་ཅིག་ཅིག་ཟེར་ར་རག། ཨི་ཤུ་ཁལ་ཙེ་ཨི་ཤུ་བེ་ཀ་ཅི་ཅོས་ཏེ་ཡོད་ཟེར་ཏེ་ཟེར་ར་རག། ཁལ་ཙེ་ཨི་ཤུ་བེ་ཀ་ཨི་བོ་ཅོས་ཏེ་ཡོད། དེ་རིང་རང་སྐྱོང་ཚོགས་པའི་སྡེ་དཔོན་ཁྲིད་དེ་ཁལ་ཙེ་རུ་ཡོངས་ཏེ་དེ་རིང་ཨི་ཇོབ་པོ་ཉེ་ཞ་ཚང་མའི་ཕི་ལ་ཕུལ་ཏེ་ཡིན་ཟེར་ཁན་བོ་ཞུ་ཅེས་ཡིན། ཚང་མ་ཐུགས་རྗེ་ཆེ། བློ་བཟང་ལགས། ཨི་ང་ཏང་ཁལ་ཙེ་ཨི་ཤུ་ཀ་ཏེ་ནེ་སོ་ཤལ་མི་ཌི་ཡ་ཀ་ཡོངས་སེ་སྟིང་ནེ་ཏེ་ནེ་སི་སི་སབ་ཏོག་གོ་བི་ཟི་བཞུགས་སང་ཉེ་རང་སང་མོལ་ཁོང་སང་མོལ། མར་ཉེ་རང་ཨེ་རི་ཡ་ཀའུན་སི་ལར་ཚུ་ལ་ཏེ་ནེ་ས་ཀྱད་པེ་ཇབ་སོ་ཤལ་མི་ཌི་ཡ་ཀ་ཡོང་ང་ཅིག་ན་ཏེ་ནེ་ཅི་བ་ཡང་ཨི་སང་ཉོག་དྲ་བིང་ཡ་སང་ང་ལ་ཉེ་རང་སི་ཊེཊ་མེན་ཊ་ཅིག་སལ་ཏང་ན་ཏེ་མོ་སྐད་ཆ་ཡིན་པ། ང་དང་ཉེ་ཞ་མི་ཌི་ཡ་པ་ཚང་མས་ང་ལ་ཨིན་ན་ཟུག་གི་ས་ཀྱད་པི་དང་ས་ཀྱད་པི་ཨི་ཤུ་བ་སང་མང་ང་ང་ལ་ཊར་གེཊ་ཅོས་ཏེ་འདུག་བ་ལེ། མ་ན་ལྟོས་སང་སྔ་ལ་སོ་ཤལ་མི་ཌི་ཡ་ཀ་ཡོངས་པ་ལེ་ཁོ་རང་མི་ཌི་ཡ། སོ་ཤལ་མི་ཌི་ཡ་སང་ལྟོས་སང་སྔ་ལ་ཟླ་གཅིག་གཉིས་སི་སྔ་ལ་སོ་ཤལ་མི་ཌི་ཡ་ཀ་ཡོངས་ཏེ་སི་སི་སྐུ་མདུན་ནི་དེ་དཔོན་ནི་དབུ་བཞུགས་སེ་ན་ངས་སྔ་ལ་ཟེར་ཁོང་ནོ་ལེཇ་ན་བཏང་སྟེ་ཡོད། ཨོ་ཕིས་ལ་ཤོག་ཁན་ང་ཞེ་སྡེ་དཔོན་བཞུགས་སོ་ནོག། རི་བི་ནིའུ་ཌི་པར་མེན་ཊ་པོ་ཀ་ལེ་ལྟ་ནོག། འོ་ལོ་ཀ་ར་ཐེ་ལེ། ད་ངས་ཁོང་སྟེ་ཊེ་མེན་ཊ་པི་ན་ས་ཀྱད་དི་ཨི་ཤུ་བོ་ཚང་མ་ཤེས་རབ་བི་ཀ་ཁོང་མ་ཀོ་སི་ཅན་ཞུ་བི་ནེ་ལེ། ཏོ་ཨི་སི་ལེ་མེ་ཡེ་བོལ་ན་ཅ་ར་ཐ་ལེ། ཉེ་རང་དེ་དཔོན་ནི་ཨ་ཟུག་ནང་བའི་ནང་ཁྱོངས་ཀྱག། ཉེ་རང་ཏ་སིལ་དར་ནང་བའི་ནང་ཁྱོངས་ས་རི་བི་ནིའུ་ཌི་པར་མེན་ཊ་མ་དེ་སྤེ་ར་པབ་ལིག་ནང་མ་ལེ་པ་ཉེ་ཞ་རང་ཚང་ཀེ་ཀ་ལུས་པ། དེ་སང་ང་ལ་ཉེ་རང་པབ་ལིག་ག་མོལ་ས་པེ་ན་མ་ལ་དེ་མོ་སྐྱོད་ཅེ། ཀོང་རེས་པ་ལ་ཅི་ཡོད་ཀྱག། ཀའུན་སི་ལར་མི་ནི་མེད་ཀྱག་ལེ། ལྟ་ཆེན་མོ་ཟེར་ཁན། མེད་པ་དང་ཁོང་རང་གཉིས་གསུམ་ཅིག་ཅི་ཟེར་ནང་ཟེར་འདུག་མི་ནོག། ང་དང་ཚང་མ་ཐོག་ཁོང་རང་གཉིས་གསུམ་ཅིག་ཏོ་དེ་ག་ན་ག་རུ་གང་ཐ་ཐ་ཟེར་ཆ་ནོག། ང་ཞེ་ལ་ཨར་དེ་དཔོན་ཡོད་ཀྱག། ཨེམ་པི་ཡོད་ཀྱག། ཁོང་ངི་ཞལ་ན་ཟེར་ཅེས་པོ་ང་ཞེ་ཕི་མ་ལ་དེ་མོ་ཚོར་ར་ཏེའོ་ན་ང་ཞ་ན་ཡོད་ཁན་བོ་ཐམས་ཏེ་ཁྲིད་དེ་འགྲུལ་ལ་ནོག། མི་མང་ལ་ད་ཀི་ཨོ་ཐེན་ཊིག་ཅན་ཡ་ལེ། དེ་མེད་ད་ཁོང་ང་ཟེར་བཏང་སྤེ་ན་ཉན་ཅེས་ནོག། མ་ཡིན་ས་ཀྱད་དེ་མ་ཟ་ཡ་ལེ། ལ་དྭགས་ལ་ས་ཀྱད་དེ་མ་ལ་མ་ང་དང་དག་ས་མི་ཚང་མའི་ནང་ང་དང་འཇིགས་པ་སྐྱེན་ཡོད་དེ་ནོག་ལ་ཀི་ས་ཀྱད། འཇིགས་པ་སྐྱེན་བིལ་ཀུལ་མེད་པ་འོ་ན་ཀོང་རེས་པ་ཨི་ནེ་རེ་ཊིབ་པོ་སེཊ་ཅོས་སོ་དང་ཡ་ལེ། དེ་རིང་སི་སི་སྐུ་མདུན་དག་ས་ངེ་ཞིག་ག་མོ་ལ་ཟ་ཤུ་གུ་ཅིག་ཅིག། འཇིགས་པ་མ་སྐྱེ་སེ་མེད་པ་ན་དེ་ཨི་ཤུ་ཨི་ཙམ་ཞིག་ཆེན་མོ་ཅོས་གྱུར་ཏེ་མོ་ལ། ཨི་ཤུ་བོ་ཀོང་རེས་པ་སང་ག་ཅོས་སོ་ནོག་ལ་ནེ་རེ་ཊིབ། དག་ས་ང་དང་ཚང་མ་ཀི་ལ་སི་སི་ངས་ང་ས་ཀྱད་རྒྱ་གར་པ་ལ་དང་ཀ་ནི་ཤུ་གུ་ཅིག་ཅིག་པུ་རུབ་སྟོན་ཟེར་ཏེ་ངེ་ཞིག་མདུན་ལ་བར་བར་ཞུས་སོ་ནོག་ཡ་ལེ། ལ་དྭགས་སི་མི་མང་ལ་འཇིགས་པའོ། ཨི་མི་ཚང་ཀ་གང་ཐ་ཐ་ཟེར་ཏེ་འཇིགས་པ་སྐུལ་ཏེ་ནོག་ལེ། ཡང་འཇིགས་པ་སྐུལ་ཁན་མེད་ཀྱག། ད་འཇིགས་པ་སྐུལ་ལེད་ན་ད་ཉེ་རང་དག་ས་ཟེར་ཁན་མི་ག་འཇིགས་པ་སྐུལ་དགོས་ཤེས་ནོག་ལེ། སུས་བཏང་སྟོག་ད་རུ་ཐང་ན་བཏང་སྐན་ཅིག་ཁ་རུ་ཚུགས་པ་བྲིས་ཏེ་སའིན་བཏང་སྟེ་སུས་བཏང་སྟོག་འོ་དེ་ག་ཨིན་སི་གེཊ་ཅོ་ན་དེ་ནས་པ་ད་ཆ་ཆ་ཟེར་ནོག་ལེ། ད་མ་ད་ད་ནོག་པ་སམ་ལེ་ཡ་ལེ། ངེ་ཞ་ངེ་ཞ་ཨོན་རི་ཀོར་ངེ་ཞ་ཏེ་ནོག་འཇིགས་པ་ཁ་ཟུས་མ་སས་པ་ཡ་ལེ། ངེ་ཟེར་སྤིན། ཨི་སྤེ་ར་སོ་ཤལ་མི་ཌི་ཡ་ཀ་ཡོང་ཟེར་སྟིང་ན་དེ་ནི་ཤེས་རབ་ལེ་རང་ཨེ་ཛ་ཨེ་རི་ཡ་ཀའུན་སི་ལར་ཨེ་ཛ་ས་ཀྱད་དི་མ་ལིག་ང་དང་ཧིན་ཀའུན་སིལ་ལེ་ནོག། དེ་ནི་ཡུ་ཟུག་ཞིག་ནོག་ཡུ་ཟུག་ཞིག་ཟེར་མི་མང་སེ་ན་དེ་སི་སི་ན་ཉེ་རང་ཞལ་ལྟ་སྐྱོད་ཁན་ནི་རེ་བི་ནིའུ་ན་ཞལ་ལྟ་སྐྱོད་ཁན་ནི་མི་མང་སེ་ན་མོལ་ཕི་ན་དེ་མོ་སྐྱོད་ཆ་དུན་དེ་སྤེ་ཡིན། དང་ཕི་ཏོག་དང་ཕི་ཏོག་མེན་ནོག་ལེ། དང་ཕི་ཏོག་ངས་ཆུང་ཙེག་ཟེར་སྤིན་ཡ་ལེ། དེ་ན་ངས་སི་སི་ཟེར་སང་སྔན་ལ་ང་ཟེར་ཅེས་པོ་ཤ་ང་ཀུ་ཅིད་མ་སོར་སོང་པ་སང་ངས་ངེ་ཞའང་ཟེར་སྤིན་སི་སི་སྐུ་མདུན་ཟེར་ཅེས་ཞུགས་ང་ཞ་ཆ་ཅེས་ཟེར་ནི་ཀ་ཐོ་ར་ལ་སོང་སྟེ་ཐོ་ར་ལ་མི་ཌི་ཡ་ཚང་མ་ངེ་ཞ་ཚང་མ་བོ་དེ་འགྲོ་ཟེར་ཁན་བོ་ཟེར་སྤིན་ཡ་ལེ། དང་བོ་ད་ན་ཁོ་དང་ཕི་ཏོག་མེན་ངེ་ཞ་ན་ཐུག་མ་ཐུག་དང་ཕི་ཏོག་ཐུག་སྟེ་སྟིང་ན་དེ་ངས་དེ་ན་ཇོ་པོ་ངེ་ཞ་ཕུལ་པིན། དེ་ན་ཨེ་ས་བི་ཀ་དེ་རིང་རི་ཛལ་ཊ་རང་བིང་ཏེ་ནོག་ལེ། ད་ཞུ་ཅེས་སི་དོན་དག་པོ་དེ་ན་ནོག་པ་ཡ་ལེ། སུ་ཐོབ་པོ་ངའི་ཁ་ལ་དང་ཐད་ཟེར་ཅུག་དགོས་ཤེས་མ་ནོག་ས་མ་ར་ཡ་ལེ། འོ་དེའོ་ཨེ་ཛ་སོ་སའི་ཊི་ཀ་ལེག་ཊིབ་ལི་ཚང་མའི་རོལ་ནང་རེས་པོན་སི་བི་ལི་ཊི་ཞིག་ཡོང་དགོས་ཟེར་ཡ་ལེ། དེ་མ་ནེ་ཁོ་སྤྱི་ཐོབ་པོ་ཟེར་ཡིན་ཚ་ན་མ་ནེ་མ་དོ་ད་ནོག་པ་ཡ་ལེ། སོང་པ་སང་ཁོ་ལོ་ཇིག་ནང་རི་ཟ་ནིང་ཅིག་ཡོང་དགོས་པ་དེ་བ་ཡ་ལེ། བཏང་སྟེ་ཡོད་ན་དེ་འོ་ཞིག་ག་ཅི་བཏང་སྟེ་འདུག་ཟེར་ཏེ་ཡང་ན་ནི་ཤུ་གུ་ཞིག་བསྟན་གི་ཡོང་དགོས། ཡོད་བཏང་སྟེ་འདུག་ཟེར་ཏེ་ཅང་མ་ནེ་མེད་ད་ཧའི་པོ་ཐི་ཀེ་ཤན་མ་ནེ་ཁ་ཐོག་ཅིག་ནེ་ཟེར་ད་ཨ་ཀ་བཏང་སྟེ་འདུག་ཟེར་ད་ན་དེའང་མི་ཡོང་ནེ་ལྡན་ཅེས་དེ་མ་མ་འགྲིག་པ། ཨ་རེ་ཀ་བཏང་སྟེ་འདུག་ཟེར་ན་དེའང་ལྡན་ཅེས་ངས་པུ་རུབ་ཟེར་ར་ལ་ངེ་རང་2007་དེ་ན་བཏང་སྟེ་འདུག་སོང་ལེ། ཨ་ཆ་ངས་པུ་རུབ་ཟེར་ར་ལ་དང་པུ་ར་ཁ་རུ་ནེ་བཏང་སྟེ་ད་རུ་བཙུགས་པ་ས་ཀྱད་པོ་པུ་ར་ཌེ་བི་ལོབ་མེན་ཊ་ཨ་ཐོ་རི་ཊི་ཀ་བའི་ནང་ང་པུ་ར་ཨེལ་ཇི་ས་བ་པ་ཝར་ཡོད་ཀྱག་ཁོ་ན་ལྟོས་ཟེར་ཏེ་འདུག་སོང་ལེ། དེའོ་ཚང་མ་ཀའུན་སིལ་ལི་ཀ་ལེ་འཐེན་ཏེ་ཀའུན་སིལ་ལི་པ་ཝར་པོ་ཨན་ཌར་མའིན་ཅོས་ཏེ་ལྟོས་ཟེར་ཏེ་སའིན་ཅོས་ཏེ་བཏང་སྟེ་འདུག་སོང་ལེ། སོང་པ་སང་འོ་ཡི་ཌོ་ཀུ་མེནཊ་ཀུན་ཉིས་ཀ་ངེ་ཞ་ཨེག་སེས་ཅོ་ཉན་ཅེས་ཡོད་དེ་ནོག། འོར་ཡོ་པབ་ལིག་ཌོ་མེན་ནི་ནང་ང་ཁྱོང་དགོས་ཤེས་ཟེར་ནོག་ཟེར་ཡ་ལེ། སོང་པ་སང་དེ་ནེ་བ་ཀི་ཁོང་ནེ་ཡང་ཅི་སྤེ་ར་བཏང་ནོག་ཅེ་མ་ན་ལེ། བ་ཀི་ཁོང་ནེ་སྤེ་ར་ཆེན་མོ་བཏང་ནོག་ཡོང་ཅེ་མ་ན་རྒྱབ་པོ་ནེ་ཁོང་ནེ་ཅི་ཅོས་ཏེ་འདུག་ཟེར་ཁན་བོ་ང་དང་རྒྱུས་ཡོད་ནོག་སོང་པ། ཨི་མི་ཌི་ཡ་པ་ཡ་ལེ་ཇེ་སེ་པྲེས་ཀོན་ཕ་རེན་སི་ང་དང་མི་མང་སི་སྤྱི་འཐུས་ཡིན་འགྲོ་ཡ་པབ་ལིག་ཅིག་ཡིན་འགྲོ་སུ་ཨི་ཤུ་ན་པྲེས་ཀོན་ཕ་རེན་སི་ཞིག་བཏང་ཁོང་སྟེ་ཊི་མེན་ཊ་ཞིག་བཏང་ཟེར་ན་ང་ཞ་མི་ཌི་ཡ་ཚུ་ལ་ཆ་དགོས་ཟེར་ལེ། ད་ཡང་ངེ་ཞ་ལྟོས་མོལ་འདུག་པ་ཀི་པྲེས་ཀོན་ཕ་རེན་སི་བཏང་ཁན་ཚང་མ་མ་ཁུ་ཏེ་ད་སུ་ང་དང་ག་ཟུག་ཞིག་གི་སྤྱི་འཐུས་ཤིག་ཡིན་འགྲོ་ཡ་ག་ཟུག་ཞིག་ཡིན་འགྲོ་མི་མང་སི་འཐུས་མི་ཡིན་པ་སང་ན་ཁོང་སྤེ་ར་ང་དང་ང་ཞ་ཉན་ཅེས་པོ་ཟ་རུ་རི་ཆ་རུག་ཡ་ལེ། པབ་ལིག་ཚུགས་པ་ལེབ་བཅུག་ཅེས། མ་ད་ཡ་ལེ་ངས་ཅ་ལག་ཅིག་འདི་ལྟོས་ཟེར་ཏེ་མི་རེ། ཇར་ནལ་ལི་ཁ་ཅིག་ག་ད་TRP དགོས་ཏེ་ཡོང་འདུག་ཁོང་ཚོ་ལ་ང་ད་དེ་ཙོགས་ནི་ཡོད་མེད་ཀྱང་སོང་ལེ། བའི་ཨེན་ལཱརཇ་མང་ཆེ་ངེ་ཞ་ཚང་མས་ཇེ་ནུ་ཝིན་ལི་ལས་ཅོ་རུག་པ་ཡོང་ཅེ་མ་ན་ལེ། འོ་དེ་རིང་རི་སོར་སི་ཉུང་ནི་ཀྱང་ཅོས་ཏེ་ནོག། ད་ངེ་ཞ་རང་ངའི་ཨེ་ནར་ཇི་བའང་འོ་བརྒྱལ་འདུག་པ་རེ། འོ་ཡི་ཙོགས་མ་ནེ་ཨི་ཤུ་མ་ནེ་མེད་ཁན་ནི་ཀ་ཁོ་ནེ་བོ་དེན་འདུག་ག་ན་ཡོང་ཅེ་མ་ན་ལེ། ཡང་ན་མ་ནེ་ཐིག་ཏོ་ཀོན་སེབ་མ་ནེ་བདེན་པའི་ཇེ་ནུ་ཝིན་ཨི་ཤུ་ཞིག་ཡོད་ན་ནི་དེ་ནེ་བིལ་ཀུལ་པབ་ལིག་ཡིན་ན་ཁྱོང་དགོས། ཨི་རེ་བི་ནིའུ་ས་ཀྱད་དེ་ཤུ་གུ་བཏང་དགོས། ཡ་ད་ཡུ་བཏང་སྟེ་འདུག་ཧེ། ཨི་ཙམ་ཞིག་བཏང་སྟེ་འདུག་ཧེ་ཟེར་ཏེ། དེའོ་མ་ནེ་མེད་ད་ཁྱོད་ལ་ཁ་ཐོག་ཅིག་ནེ་སྤེ་ར་ཟེར་ཏེ་ཨ་ཡུ་བཏང་སྟེ་ཨིན་ནོག་ཧེ། ཅི་ཤེས་ཅི་ཤེས་ཤག་ཆེ་ན་ཧེ། ཤག་ཆེ་མ་དེ་ཟུག་ཞིག་ཡོད་མེད་ད་ཧེ། ལ་དྭགས་སི་མི་དེ་ཟུག་པོ་ཧྲུལ་ལ་ད་ཡ་ལེ། དེ་ནེ་ངས་ཟེར་པ་ངས་བདེན་པ་ཟེར་ཏེ་ང་ད་རི་སོར་སི་ངུན་ནང་ཙེག་ཞིག་འོ་བརྒྱལ་འདུག། ཨོར་ང་ཏང་ཨོ་ཝར་ཨོལ་ངས་བསམ་པ་ད་ཀོན་སྟྲག་ཊིབ་ལ་ཞིག་ཆ་ཅེས་ཙོགས་ཤིག་མི་རུག་བསམ་པ། དེ་ན་ཡང་ཨིན་ཊེ་རེས་ཊིང་བ་ཀི་ངེ་ཅག་ཨེ་པར་རེ་ངེ་ཅག་ཅི་ཏོང་ཌོ་ཀུ་མེན་ཊ་ཨེག་སེས་ཆོག་གོ་ས་ཏོ། ངེ་ཅག་ཨེག་སེས་ཆ་མེད་ན་ང་མོལ་ལ་ཙ་སོང་ལེ། ངེ་ཅག་ཨེག་སེས་ཆ་བཅུག་འདི་ཌོ་ཀུ་མེན་ཊ་ངེ་ཅག་དེ་འོ་ཞིག་ག་ང་ཝཊས་ཨེབ་ཟབ་ཙ་ན་འགྲིག་པ་ལེ། ཇར་ནལ་ལི་ངེ་ཅག་ཝཊས་ཨེབ་ཅོ་ནོག་ཧ་ལེ་ཟུག་དེ་འོ་ཞིག་ག་ངེ་ཅག་བྲི་ཕིང་ཅིག་དགོས་ཤེས་ཡོད་ན་ངེ་ག་ལེ་ཁེ་ཇེ་སེ་ད་ང་ལྡི་ལི་ནེ་ཡོད་པིན་ལེ། སོང་ལེ། ཨི་མགྱོགས་ཏ་ཡོད་ཙ་ནི་ང་ཏང་ཨི་མན་པ་ཨ་སིས་ཊེན་ཊ་རེ་ཇིས་ཊར་རེ་ཨི་ཤུ་ཡོད་དེ་ནོག་པ། སོང་པ་ས་ཨབ་ཀ་གུ་ལིས་ཏཱན་ནེ་ཨི་སག་उन्होंने मुझे फोन पे मेरा ངས་ཡ་ཟུག་ཨིན་ཊར་བིའུ་ཅོས་སོང་ལེ། སོང་པ་སང་वो चीज़ें कर सकते हैं। ང་ཝཊས་ཨེབ་ཅིག་ཟབ་པིན་ན་ངེ་རང་ཀ་ནེ་ཟུག་ཞིག་བའིཊ་ཅིག་དགོས་ཤེས་རག་ནམ་ཨེ་ཝེ་ལེ་བལ་ཡོད་སོང་ལེ། तो उसी तरह पर पर ཡང་ང་ཞེ་བའིཊ་རི་ཀོཌ་ཅོས་ཏེ་ཡང་བཀལ་བཏང་ནོག་སོང་པ་སང་ཁོ་ང་ཏང་ཚང་མའི་ཀ་ལེག་ཊིབ་ཡོད་ནོག་པ་ཡ་ལེ། སོང་པ་སང་ང་ཞའང་མར་བར་ངེ་ཞ་ཏེ་འོ་བརྒྱལ་བཏང་ངིན་འགྲོ་མེ་རག་ཧར་སྤེ་ར་ཆུང་འདི་ཀ་ངེ་ཞ་བོ་བཏང་ནའོ་ཅོན་ཡུ་ཅོན་ཟེར་ཏེ་སོང་ལེ། མང་པོ་ང་ཞ་ར་མི་ཌི་ཡ་ཐུ་རུ་ང་ཞའི་པྲེས་བྲི་ཕིང་ཤེར་ཅོ་ནོག་སོང་པ་སང་བ་ཀི་ངེ་ཞ་ཡང་ཅི་ཏོང་ངེ་ཞའི་པར་ཡ་ངེ་ཞ་ཨིན་ཕོར་མེ་ཤན་དགོས་ས་འགྲོ་ཏེ་འོ་ན་ཨེགས་ཊྲེཀ་ཅོ་ལ་ཨི་ཤུས་ཆ་འགྲོ་ན་ས་ང་ཏང་ཌི་སི་ང་ཏང་ཀའུན་སིལ་ལི་སི་བའི་ཐུ་རུ་པྲེས་ངེ་ཞ་བྲི་ཕིང་ཏེ་ཙོགས་དགོས་ཤེས་ཡོད་ན་ཏེ་འོ་ནེ་ན་འོ་བརྒྱལ་ཆ་འགྲོ་ང་ཞ་མོལ་ལ་ཛད། ང་ཞ་ཡུ་ནི་ཀའང་རི་བིའུ་འདུག་སྟེ་ཙམ་ཞིག་ཡིན་ནང་མི་ཌི་ཡ་ང་ཏང་ཨེག་སེ་སི་བལ་ཡོང་དགོས་ཨོར་ཡོ་ང་ཏང་ལར་ཇར་ལ་དྭགས་སི་མི་མང་སི་ཨིན་ཊྲེསཊ་སི་ཕི་ཡ་ནོག་སོང་པ་སང་ཏེ་ཨེག་སེས་ཀུན་ང་ཞའི་ཅོ་ཅེས་སི་པུ་ར་བརྩོན་འགྲུས་ཅོ་མེད་ལེ།